ܕܥܪܢ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ ܒܬܪ ܐܗܐ ܦܪܘܫܐ ܕܩܡ ܚܙܚ ܠܗ ܐܕܝܘܡ ܝܘܡܐ. أكيد، ܘܗܕܝܐ ܚܙܝܢ̈ܐ ܡܘܚܒ̈ܐ ܒܬ ܗܘܝ ܠܢ ܚܕ ܟܪܘܟܝܐ ܥܡܘܟܘܢ، ܒܬ ܐܙܠܚ ܥܡ ܚܒܪܢ ܓܐܟ، أكيد، ܐܝܢܐ ܩܕܡ ܕܐܙܠܚ ܥܡ ܓܐܟ، أكيد ܗܘܡܙܡ ܠܢ ܡܐܟ ܕܚܙܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܕܐܗܐ ܚܠܩܬܐ ܚܙܐ ܠܢ ܡܪܝܡ ܒܣ ܕܡܫܪܝܬܐ ܕܫܢܬܐ ܕܪܫܝܬܐ ܚܕܬܐ ܘܡܗܕܪܬܐ ܩܐ ܕܐܗܐ ܫܢܬܐ. أكيد ܝܠܘܦ̈ܐ ܕܝܢ ܐܕܝܘܡ ܝܘܡܐ ܗܘܢܐ ܡܗܕܘܪܐ ܓܢܝܗܝ، ܫܒܘܩ ܐܡܪܚ ܢܦܫܢܐܝܬ ܘܦܓܪܢܐܝܬ ܩܐ ܒܘܬ ܡܫܪܝ ܫܢܬܐ ܕܪܫܝܬܐ ܚܕܬܐ. ܪܒܐ ܕܘܣ، أكيد ܚܕ ܡܫܩܠܐ ܪܒܐ ܐܢܢܩܝܐ ܒܗܘܐ ܓܘ ܚܝܘܬܐ ܕܝܗܝ، ܐܢ ܝܠܗ ܒܫܘܪܝܐ ܕܚܕ ܡܬܚܐ ܚܕܬܐ، ܐܢ ܝܠܗ ܡܕܪܫܬܐ ܫܪܘܝܬܐ، ܐܢ ܝܠܗ ܡܨܥܝܬܐ، ܐܢ ܝܠܗ ܡܫܪܝܬܐ ܕܒܬܝ ܨܘܒܐ، ܝܥܢܝ ܡܨܚ ܐܡܪܚ ܐܘܦ ܐܢ ܝܢܐ ܦܝܫ ܠܗܘܢ ܓܘܪ̈ܐ، ܐܝܢܐ ܚܕ ܡܫܩܠܐ ܪܒܐ ܐܢܢܩܝܐ ܝܠܗ، ܣܢܝܩܬܐ ܝܠܗ ܕܗܡܫܐ ܬܚܡܢܝ ܒܢܦܫܢܝܘܬܐ ܕܝܗܝ، ܕܐܟܝ ܗܘܐ، ܡܨܚ ܐܡܪܚ ܐܣܘܪܐ ܕܝܗܝ ܥܡ ܚܒܪ̈ܘܬܐ، ܐܣܘܪܐ ܕܝܗܝ ܥܡ، ܡܨܚ ܐܡܪܚ ܡܠܦܢ̈ܐ ܕܝܗܝ، ܚܕ ܡܢܕܝ ܪܒܐ ܐܢܢܩܝܐ ܒܬ ܗܘܐ ܓܘ ܚܝܘܬܐ ܓܘ ܕܥܬܝܕ. أكيد، ܗܘܡܙܡ ܠܢ ܒܣ ܕܐܢܝ ܣܘܝܦ̈ܐ ܕܗܘܝ ܡܪܝܡ ܓܘ ܫܢܬܐ ܕܪܫܝܬܐ ܚܕܬܐ، وأكيد ܕܐܟܝ ܐܙܠܚ ܩܐ ܫܪܝܬܐ. ܚܙܝܢ̈ܐ ܡܘܚܒ̈ܐ، ܗܕܝܐ، أكيد ܡܫܕܪܐ ܕܝܢ ܓܐܟ ܢܒܝܐ ܗܙܪ ܝܠܗ ܥܡܢ ܩܕ ܡܚܙܐ ܠܢ ܚܕ ܟܪܘܟܝܐ ܫܦܝܪܐ ܓܘ ܚܡܕܢܝܐ ܘܕܝܠܢܐܝܬ ܓܘ ܒܓܕܝܕܐ. أكيد ܐܗܐ ܟܪܘܟܝܐ ܫܦܝܪܐ ܡܢ ܚܡܕܢܝܐ ܫܦܝܪܬܐ ܕܝܠܗ ܕܥܪܬܐ ܠܚܝܘܬܐ ܕܝܗ ܥܝܕܝܬܐ. أكيد ܒܚܝܠܐ ܕܡܪܝܐ ܐܠܗܐ ܗܡܫܐ ܗܘܝ ܒܐܗܘܠܬܐ ܨܦܝܝ. ܚܙܚ ܥܡܘܟܘܢ ܓܐܟ، ܩܕܡܬܘܟ ܒܪܝܟܬܐ ܓܐܟ. ܩܕܡܬܘܟܘܢ ܒܪܝܟܬܐ ܚܒܪܬܐ ܡܪܝܡ، ܣܦܪܘܟܘܢ ܛܒܐ، ܒܚܝܠܐ ܕܡܪܝܐ ܡܘܪܘܟܘܢ ܥܕܢܬܐ ܒܣܝܡܐ. ܗܠܒܬ ܐܢܐ ܝܘܢ ܡܢܘܟܘܢ ܗܕܝܐ ܡܢ ܒܓܕܝܕܐ، ܡܢ ܩܪܩܘܫ ܚܒܝܒܬܐ، ܐܝܟ ܕܝܬܘܢ ܚܙܝܐ ܐܕܝܘܡ ܝܘܡܐ ܝܠܗ ܝܘܡܐ ܕܚܕܒܫܒܐ، ܚܕܒܫܒܐ ܒܪܝܟܐ ܩܬܘܟܘܢ ܩܐ ܟܠܗ ܣܘܪܝܐ ܒܚܝܠܐ ܕܡܪܝܐ. ܐܢܫ̈ܐ ܗܠܒܬ ܡܫܘܪܐ ܠܗ ܝܘܡܝܗܝ ܚܕܬܐ ܐܝܟ ܕܚܙܝܐ ܝܬܘܢ ܓܘ ܡܕܝܢܬܐ ܕܒܓܕܝܕܐ، ܘܟܠ ܡܢܕܝ ܛܒܐ ܝܠܗ ܘܟܠ ܡܢܕܝ، ܝܥܢܝ ܚܢܚ ܠܗ ܫܝܢܐ ܘܫܠܡܐ ܘܟܠ ܡܢܕܝ ܝܠܗ ܨܦܝܝ، ܫܟܝܪܐ ܫܡܐ ܕܐܠܗܐ. ܒܗܝܒܝ ܝܘܚ ܩܕ ܗܡܫܐ ܗܘܝ ܓܘ ܫܝܢܐ ܘܫܠܡܐ ܒܚܝܠܐ ܕܡܪܝܐ. أكيد ܒܚܝܠܐ ܕܡܪܝܐ. ܚܒܪܢ ܓܐܟ، ܐܚܢܝ ܐܦܢ ܫܘܦܘܟ ܡܒܝܘܢܐ ܥܡܢ ܓܘ ܣܬܘܕܝܘ، ܐܝܢܐ ܗܠܒܬ ܪܒܐ ܦܨܝܚܐ ܝܘܚ ܩܕ ܚܙܚ ܐܗܐ ܟܪܘܟܝܐ ܥܡܘܟ ܓܘ ܒܓܕܝܕܐ ܚܒܝܒܬܐ. ܗܠܒܬ، ܥܙܝܙܐ ܡܪܝܡ ܘܡܪܝܡ، ܗܠܒܬ ܐܦ ܐܢܐ ܪܒܐ، ܡܐܟ ܕܐܡܪܚ، ܫܘܦܘܟܘܢ، ܣܢܝܩܐ ܝܘܚ ܗܘܐ ܠܘܟܘܢ ܚܙܝܬܘܢ ܐܢܐ ܫܘܦܢ̈ܐ، ܗܠܒܬ ܐܝܟ ܕܝܠܗ ܒܓܕܝܕܐ، ܐܝܟ ܕܝܠܗ ܩܪܩܘܫ، ܕܘܙܘܬܐ ܟܠ ܚܕ ܒܢܘܢ̈ܐ ܕܐܘܡܬܢ ܓܪܓ ܚܙܐ ܠܗ ܠܐܟܐ ܐܝܟ ܕܝܠܗ ܡܕܝܢܬܐ ܕܩܪܩܘܫ، ܐܢ ܝܠܗ ܟܪܡܠܫ، ܐܢ ܝܠܗ ܕܘܟܢ̈ܐ ܐܚܪ̈ܢܐ، ܟܠܗ ܫܘܦܢ̈ܐ ܐܚܪ̈ܢܐ. ܗܠܒܬ ܐܢܐ ܒܚܕܝܐ ܝܘܢ ܕܘܙܘܬܐ ܦܪܨܘܦܐܝܬ ܪܒܐ ܘܒܚܡܠܐ ܝܘܢ ܕܝܘܢ ܠܐܟܐ ܓܘ ܕܐܗܐ ܡܕܝܢܬܐ ܚܒܝܒܬܐ، ܠܡܬܚܐ ܕܐܢܐ ܬܪܝ ܬܠܬܐ ܝܘܡܬ̈ܐ. ܘܐܕܝܘܡ ܡܐܟ ܡܘܕܟܪܝ ܩܬܘܟܘܢ ܝܠܗ ܝܘܡܐ ܕܚܕܒܫܒܐ، ܒܠܟܐ ܕܫܘܩܐ ܠܐ ܝܠܗ ܦܬܝܚܐ ܡܢ ܫܘܪܝܐ ܐܝܟ ܝܠܗ ܒܘܛܠܢܐ ܐܕܝܘܡ ܝܘܡܐ ܕܚܕܒܫܒܐ. ܐܝܢܐ ܝܘܡܬ̈ܐ ܐܚܪ̈ܢܐ ܐܝܟ ܕܫܘܩܐ ܘܐܡܪܚ ܠܗ ܙܒܢܬܐ ܘܙܒܢܬܐ ܘܙܘܥܐ ܕܫܘܩܐ ܗܘܐ ܒܘܫ ܚܝܠܢܐ، ܗܠܒܬ ܓܘ ܕܐܗܐ ܡܕܝܢܬܐ. ܐܝܢܐ ܐܕܝܘܡ ܣܒܒ ܝܠܗ ܝܘܡܐ ܕܚܕܒܫܒܐ ܐܝܟ ܒܘܛܠܢܐ، ܐܢܫ̈ܐ ܒܚܙܚ ܠܗܘܢ ܡܢܝܚܬܐ، ܐܝܟ ܕܝܬܘܢ ܚܙܝܐ ܠܐܟܐ ܝܠܗ ܒܝܬ ܨܪܘܐ، ܝܢ ܐܡܪܚ ܠܗ ܒܠܫܢܐ ܥܪܒܝܐ قهوة، ܝܬܝܒܐ ܝܠܗ ܐܢܫ̈ܐ ܘܒܚܡܠܐ، ܣܒܒ ܝܠܗ ܡܢܝܚܬܐ. ܩܐ ܗܕܟ، ܝܘܡܢ̈ܐ ܐܚܪ̈ܢܐ ܒܠܟܐ ܕܚܙܚ ܠܗ ܒܗܘܝ ܒܘܫ ܪܒܐ ܫܘܩܐ ܘܥܡܠܝܬܐ ܕܙܒܢܬܐ ܘܡܙܒܢܬܐ ܒܘܫ ܚܝܠܢܬܐ. ܒܗܝܒܝ ܝܘܚ ܩܕ ܝܘܡܢ̈ܐ ܐܚܪ̈ܢܐ ܐܢ ܚܙܐ ܠܘܟܘܢ ܗܘܐ ܠܢ ܡܢܘܟܘܢ ܩܕ ܡܚܙܚ ܠܘܟܘܢ ܨܘܪ̈ܝܬܐ ܐܚܪ̈ܢܐ ܡܢ ܫܘܩܐ ܕܒܓܕܝܕܐ ܒܚܝܠܐ ܕܐܠܗܐ، ܡܢ ܙܒܢܬܐ ܘܡܙܒܢܬܐ، ܡܢ ܐܢܫ̈ܐ ܕܐܟܝ ܡܪܚܫܝ ܠܗ ܫܘܠܢܝܗܝ ܝܘܡܐܝܬ ܓܘ ܕܐܗܐ ܡܕܝܢܬܐ ܚܒܝܒܬܐ. ܘܐܝ ܕܝܠܗ ܗܠܒܬ ܫܟܝܢܘ ܡܢ ܒܢܝ̈ ܥܡܢ، 99 ܓܘ ܡܐܐ ܗܠܒܬ، ܐܝܟ ܕܝܕܥܝܬܘܢ، ܒܢܝ̈ ܥܡܢ ܕܒܓܕܝܕܐ ܗܠܒܬ ܝܠܗ ܗܝ ܡܕܝܢܬܐ ܒܘܫ ܓܘܪܬܐ ܕܟܐ ܚܝܝ ܓܘܗ ܒܢܝ̈ ܐܘܡܬܢ، ܩܘܪܒܐܝܬ 25000 ܢܫܡܬܐ ܟܐ ܚܝܝ ܓܘ ܕܐܗܐ ܡܕܝܢܬܐ ܗܠܒܬ. ܘܐܝܟ ܕܝܕܥܚ ܒܠܟܐ ܕܥܒܝܪܬܐ ܝܠܗ ܓܘ ܚܕܟܡܐ ܐܗܘܠܬ̈ܐ ܠܐ ܛܒ̈ܐ، ܒܠܟܐ ܕܡܬܚܐ ܕܝܠܗ ܪܗܝܒܝܐ ܕܕܥܫ ܥܒܝܪܐ ܓܘ ܕܐܢܝ ܡܕܝܢܬ̈ܐ ܘܡܘܚܪܒܐ، ܐܝܢܐ ܫܟܝܪܐ ܫܡܐ ܕܐܠܗܐ، ܐܗܐ ܡܕܝܢܬܐ ܕܥܪܗ ܘܡܕܝܢܬ̈ܐ ܟܠܗ ܕܥܪܗ، ܘܒܗܝܒܝ ܝܘܚ ܒܚܝܠܐ ܕܡܪܝܐ ܘܒܚܝܠܐ ܕܚܝܠܘ̈ܬܐ ܡܙܝܢ̈ܐ، ܩܕ ܚܝܠܘ̈ܬܐ ܥܝܪܩܝ̈ܐ ܡܙܝܢ̈ܐ ܗܠܒܬ ܕܫܝܢܐ، ܕܕܥܪܝ ܟܠܗ ܡܕܝܢܬ̈ܐ ܘܒܗܘܝ ܐܡܝܢ̈ܐ ܓܘ ܫܝܢܐ ܘܫܠܡܐ ܒܚܝܠܐ ܕܡܪܝܐ ܐܡܝܢܐܝܬ، ܘܠܐ ܗܘܐ ܟܘ ܩܛܪܐ ܘܟܘ ܩܢܛܐ ܐܠܝܐ ܡܬܚܐ ܕܟܡܐ ܕܗܘܝ ܒܚܝܠܐ ܕܐܠܗܐ ܚܝܢ̈ܐ ܘܡܥܡܪ̈ܢܐ ܓܘ ܕܐܢܐ ܫܘܦܢ̈ܐ. ܐܝ ܡܪܝܡ. أكيد ܓܐܟ، ܝܥܢܝ، ܚܙܝܐ ܝܘܚ ܥܡܘܟ ܐܢܐ ܠܘܩܛ̈ܐ ܫܦܝܪ̈ܐ ܡܢ ܦܢܝܬܐ ܕܚܡܕܢܝܐ، ܐܗܐ ܦܢܝܬܐ ܫܦܝܪܬܐ، أكيد ܕܝ ܕܥܪܗ ܠܚܝܘܬܐ ܕܝܗ ܡܐܟ ܕܡܘܕܟܪܘܟ، ܕܥܪܗ ܠܦܘܠܚܢܐ ܕܝܗ ܥܝܕܝܐ. ܗܡܙܡ ܠܢ ܒܣ ܕܡܘܙܓ ܐܗܪ ܬܡܐ، ܫܒܘܩ ܐܡܪܚ أجواء ܝܢ طقس ܕܐܟܝ ܝܠܗ ܬܡܐ، ܒܠܟܐ ܕܡܝܢܐ ܝܠܗ ܠܡܘܙܓ ܐܗܪ ܕܒܓܕܕ؟ ܗܠܒܬ ܒܢܝܢܐ ܘܟܠ ܡܢܕܝ ܘܡܥܡܪܬܐ ܓܘ ܕܐܗܐ ܡܕܝܢܬܐ ܕܪܐ ܘܚܝܘܬܐ ܕܪܐ ܘܐܢܫ̈ܐ، ܐܝܟ ܕܝܬܘܢ ܚܙܝܐ، ܚܘܪܝ مصور ܐܢ ܡܚܙܐ ܠܢ ܠܐܟܐ، ܗܠܒܬ ܐܢܫ̈ܐ ܝܬܝܒܐ ܝܠܗ ܒܚܡܠܐ، ܗܠܒܬ ܒܢܝ̈ ܐܘܡܬܢ، ܐܝܟ ܕܝܬܘܢ ܚܙܝܐ ܝܬܝܒܐ ܝܠܗ ܓܘ ܕܐܗܐ ܫܘܦܐ، ܚܘܪܢ مصور ܐܢ ܡܚܙܐ ܠܗ ܩܬܢ، ܟܠ ܡܢܕܝ ܛܒܐ ܝܠܗ ܘܟܠ ܡܢܕܝ ܫܦܝܪܐ ܝܠܗ. ܐܢ ܚܙܚ ܠܐܟܐ ܒܢܝ̈ ܐܘܡܬܢ ܟܠܗ ܕܝܘܚ ܡܘܕܟܪܢ ܩܬܘܟܘܢ ܩܕܡ ܚܕܟܡܐ ܝܠܗ ܒܘܛܠܢܐ، ܘܐܢܫ̈ܐ ܗܠܒܬ ܒܚܡܠܐ ܝܠܗ، ܠܝܬܢ ܚܕ ܫܘܠܐ ܘܠܝܬܢ ܚܕ ܦܘܠܚܢܐ ܐܕܝܘܡ ܝܘܡܐ. ܩܐ ܗܕܟ ܒܬ ܚܙܚ ܣܗܡܐ ܙܘܕܐ ܐܕܝܘܡ ܐܢܫ̈ܐ ܝܬܝܒܐ ܝܠܗ ܘܚܕ ܡܢܝܚܬܐ ܝܠܗ ܩܐ ܐܢܫ̈ܐ ܩܕ ܫܘܠܐ ܐܕܝܘܡ ܚܫܒܐ ܠܝܬ. ܒܚܝܠܐ ܕܐܠܗܐ ܝܘܡܢ̈ܐ ܐܚܪ̈ܢܐ ܒܠܟܐ ܕܚܙܚ ܠܗ ܫܘܩܐ ܘܡܐܟ ܕܡܘܕܟܪܝ ܩܬܘܟܘܢ، ܩܘܕܫ̈ܐ ܒܗܘܐ ܒܚܝܠܐ ܕܡܪܝܐ. ܐܕܝܘܡ ܐܝܬܠܢ ܩܘܕܫܐ ܥܨܪܬܐ ܩܕ ܚܙܚ ܐܢܫ̈ܢ ܒܘܫ ܗܘܝ ܒܠܝܓܐ ܣܗܡܐ ܙܘܕܐ. ܐܕܝܘܡ ܠܐ. ܘܚܕ ܡܢܕܝ ܐܚܪܢܐ ܚܒܪܬܐ ܡܪܝܡ، ܐܢܫ̈ܐ ܓܘ ܕܐܗܐ ܡܕܝܢܬܐ ܒܥܨܪܬܐ ܝܢ ܐܡܪܚ ܠܗ ܒܠܝܠܐ، ܒܘܫ ܟܐ ܗܘܝ، ܐܡܪܚ ܠܗ، ܒܠܝܓܐ، ܐܡܪܚ ܠܗ ܒܫܘܠܢ̈ܐ ܘܚܙܚ ܠܗ ܫܘܩܐ ܘܐܢܫ̈ܐ ܒܘܫ ܐܡܪܚ ܠܗ ܒܠܫܢܐ ܥܪܒܝܐ مكتظة ܓܘ ܕܐܗܐ ܡܕܝܢܬܐ ܒܠܝܠܐ. ܐܝܢܐ ܩܕܡܝܬܐ ܒܚܙܚ ܠܗ ܣܗܡܐ ܙܘܕܐ ܠܐ ܗܘܐ ܪܒܐ ܙܘܥܐ. أكيد ܚܒܪܢ ܓܐܟ، ܡܨܬ ܫܩܠܬ ܠܢ ܚܕܟܡܐ ܬܦܩܝܬ̈ܐ ܥܡ ܐܢ ܦܪ̈ܨܘܦܐ ܕܝܠܗ ܗܕܝܪܐ ܥܡܘܟ ܓܘ ܐܗܐ ܒܝܬ ܣܪܘܐ ܕܝܠܗ ܬܡܐ؟ ܪܒܐ ܕܘܣ ܝܬ ܚܒܪܬܐ ܡܪܝܡ، ܗܕܝܐ ܐܝܟ ܕܝܬܘܢ ܚܙܝܐ ܐܢܫ̈ܐ ܟܠܗ ܝܬܝܒܐ ܝܠܗ ܒܚܡܠܐ، ܐܝܢܐ ܡܨܚ ܫܩܠܚ ܠܘܟܘܢ ܚܕܟܡܐ ܡܢ ܒܢܝ̈ ܥܡܢ ܠܐܟܐ ܩܕ ܗܡܙܡܝ ܠܢ ܒܘܬ ܚܝܘܬܐ ܕܐܗܐ ܡܕܝܢܬܐ، ܒܘܬ ܝܘܡܢ̈ܐ ܕܐܟܝ ܡܘܪܝ ܠܗ. ܐܢ ܚܙܚ ܠܐܟܐ، ܗܠܒܬ ܡܢܢ ܝܠܗ. ܫܠܡܐ ܠܘܟܘܢ. ܕܐܟܝ ܝܬܘܢ؟ ܒܫ ܝܬܘܢ؟ ܡܡ ܐܢܬ ܫܡܘܟ ܒܫܝܢܐ؟ ܡܝܟܐܝܠ. ܡܝܟܐܝܠ. ܕܐܟܝ ܩܕܝܬ ܠܗ ܝܘܡܘܟ؟ ܕܐܟܝ ܡܘܪܬ ܠܗ ܝܘܡܢܘܟ ܓܘ ܕܐܗܐ ܡܕܝܢܬܐ، ܓܘ ܒܓܕܝܕܐ؟ ܒܓܕܝܕܐ، ܒܝܬܐ ܟܝܚܢܐ ܘܟܝܚܢܐ ܠܒܝܬܐ. ܝܥܢܝ ܐܕܝܘܡ ܝܘܡܐ ܚܫܒܐ ܝܠܗ، ܡܐܟ ܕܡܘܕܟܪܢ ܝܠܗ ܒܘܛܠܢܐ، ܠܝܬܢ ܚܕ ܫܘܠܐ ܚܕ ܡܢܕܝ. ܣܗܡܐ ܙܘܕܐ ܗܘܝܬܘܢ ܝܬܝܒܐ ܓܘ؟ ܠܐ، ܠܐ، ܝܘܡܐ ܟܐ ܟܝܚܢܐ. ܠܝܬܠܢ ܫܘܠܐ. ܕܐܟܝ ܝܠܗ ܒܓܕܝܕܐ؟ ܒܬܪ ܡܐ ܕܪܐ ܒܓܕܝܕܐ ܘܟܠ ܡܢܕܝ ܗܘܐ ܠܗ ܨܦܝܝ، ܕܐܟܝ ܕܚܙܝܐ ܝܠܗ؟ ܒܫ ܝܠܗ، ܡܐ ܝܠܗ. ܒܣ ܡܓܢܘܟ. ܐܚܪܢܐ، ܒܓܕܝܕܐ ܒܚܝܠܐ ܕܡܪܝܐ، ܡܐܟ ܕܐܡܪܚ، ܒܐܢܫ̈ܐ ܕܝܗ ܦܝܫܐ ܗܡܫܐ ܡܘܥܡܪܬܐ ܒܚܝܠܐ ܕܐܠܗܐ ܚܠ. ܚܠ ܠܐܟܐ ܐܢܬ، ܫܡܘܟ ܒܫܝܢܐ؟ ܒܗܢܐ ܟܪܝܡ. ܪܒܝ ܒܗܢܡ، ܐܢܬ ܕܐܟܝ ܕܚܙܝܐ ܝܠܗ ܒܓܕܝܕܐ ܐܕܝܘܡ ܝܘܡܐ؟ والله طبيعي ܝܠܗ. ܐܝ. الحمد لله. ܒܣ ܡܓܢܘܟܘܢ، ܒܚܝܠܐ ܕܡܪܝܐ ܗܡܫܐ ܗܘܝܬܘܢ ܢܛܪܢܐ ܠܕܐܗܐ ܡܕܝܢܬܐ، ܘܗܡܫܐ ܗܘܝܬܘܢ ܡܚܡܝܢܐ ܠܕܐܗܐ ܗܝܝܘܬܐ ܒܚܝܠܐ ܕܐܠܗܐ. ܗܠܒܬ ܠܐܟܐ، ܡܪܝܡ، ܚܒܪܬܐ ܡܪܝܡ، ܐܢ ܝܬ ܒܚܙܝܐ ܐܢܫ̈ܐ ܝܬܝܒܐ ܝܠܗ ܒܚܡܠܐ، ܐܚܢܢ ܚܫܚ ܟܠ ܥܕܢܐ ܫܩܠܚ ܚܕ ܥܕܢܐ ܘܗܡܙܘܡܚ ܡܢܗ ܩܕ ܚܙܚ ܒܘܫ ܪܒܐ ܡܘ ܒܬ ܬܢܝ ܠܢ ܒܚܝܠܐ ܕܐܠܗܐ، ܡܘ ܒܬ ܗܡܙܡܝ ܠܢ ܒܘܬ ܡܕܝܢܬܐ، ܒܘܬ ܚܝܘܬܐ ܕܒܓܕܝܕܐ. ܐܢ ܚܙܚ ܠܐܟܐ ܐܢ ܗܘܐ ܡܢܢ ܚܒܪ̈ܘܬܐ ܒܠܝܓܐ ܝܠܗ ܡܗܕܘܪܐ ܩܬܢ ܚܕܟܡܐ، ܐܡܪܚ ܠܗ ܩܕ ܗܡܙܡܝ ܠܢ ܘܩܕ ܡܚܙܝ ܠܢ ܐܗܐ ܫܘܦܐ ܝܢ ܐܗܐ ܡܕܝܢܬܐ ܕܐܟܝ ܝܠܗ، ܕܐܟܝ ܝܠܗ، ܐܝܟ ܕܐܡܪܚ، ܡܘܪܐ ܝܘܡܢ̈ܐ. ܕܐܟܝ ܝܠܗ ܡܘܪܐ ܝܘܡܢ̈ܐ ܗܠܒܬ ܓܘ ܕܐܗܐ ܡܕܝܢܬܐ. ܫܠܡܐ ܠܘܟܘܢ. ܕܐܟܝ؟ يا أهلا ومرحبا. ܫܡܘܟ ܒܫܝܢܐ؟ أنطوان عيسى حبش. ܐܚܘܢܐ ܐܢܛܘܐܢ، ܐܢܬ ܚܝܢܐ ܕܒܓܕܝܕܐ ܝܘܬ؟ ܒܓܕܝܕܐ بخير ܝܠܗ. ܐܝ، الحمد لله. ܘܠܐ ܐܙܠܬ خارج، ܗܪ ܝܬܝܒܐ ܝܘܬ ܓܘ ܒܓܕܝܕܐ ܒܚܝܠܐ ܕܐܠܗܐ. حفاظ على ܒܓܕܝܕܐ. ܒܓܕܝܕܐ؟ ܡܐ ܓܒܝܬ ܝܥܢܝ ܕܡܚܟܢ. ܝܥܢܝ ܐܢܬ ܒܚܝܠܐ ܕܐܠܗܐ ܡܐܟ ܕܐܡܪܚ، ܠܝܬ ܓܘ ܬܚܡܢܬܘܟ ܒܐܙܠܬ، ܗܡܫܐ ܒܬ ܗܘܝܬ، ܡܐܟ ܕܐܡܪܚ، محافظ على المدينة. زين، محافظة على المدينة ܟܢܐ قوات الأمن الداخلي، شرطة وجيش وحشد والحمد لله بخير ܝܢܐ. يا لا، بس أنا عندي مشكلة يعني ويا دائرة محاسبة المحافظة ووزارة المالية. ܗܠܒܬ ܒܚܝܠܐ ܕܡܪܝܐ، ܐܚܢܢ ܗܡܫܐ ܗܘܝܚ ܚܪܬܐ، ܗܡܫܐ ܚܪܬܐ، ܗܕܝܐ ܐܝܬܠܢ ܚܕ ܡܠܘܐܐ ܐܚܪܢܐ، ܗܠ ܕܝܐ ܐܝܬܠܢ، ܗܕܝܐ ܐܝܬܠܢ ܡܠܘܐܐ ܐܚܪܢܐ، مواضيع ܐܚܪܢܐ ܒܚܝܠܐ ܕܐܠܗܐ، ܐܝܓܗ ܕܗܘܐ ܠܢ ܚܕ ܡܠܘܐܐ ܨܓܝܪܐ ܒܝܐ، ܒܚܝܠܐ ܕܐܠܗܐ ܒܗܝܪܚ ܠܘܟܘܢ، ܒܚܝܠܐ ܕܐܠܗܐ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܐܝܟ ܕܝܬܘܢ ܚܙܝܐ ܠܐܟܐ، ܒܟܬܝ ܠܗ ܚܒܪ̈ܘܬܐ ܝܬܝܒ̈ܐ، ܟܠ ܚܕ ܐܝܬܠܗ ܚܕ ܡܠܘܐܐ، ܟܠ ܚܕ ܐܝܬܠܗ ܚܕ ܡܢܕܝ ܒܟܐ ܒܥܐ ܬܢܐ ܠܗ. ܐܝܢܐ ܐܝܟ ܕܝܕܥܝܬܘܢ ܐܚܢܢ ܠܐܟܐ ܝܘܚ ܗܠܒܬ ܓܘ ܡܠܘܐܐ ܦܪܝܫܐ ܗܘ ܕܝܠܗ ܡܕܝܢܬܐ ܕܒܓܕܝܕܐ ܘܫܝܢܐ ܕܒܓܕܝܕܐ ܘܕܐܟܝ ܝܠܗ ܕܪܬܐ ܒܓܕܝܕܐ ܦܪܝܫܐܝܬ ܒܬܪ ܡܐ ܕܝܗܘܐ ܟܒܝܫܬܐ ܠܗܘܝܐ ܕܕܐܥܫ ܒܥܕܢܐ ܕ2014. ܐܝ ܡܪܝܡ. أكيد، ܓܐܟ، ܒܠܟܐ ܫܡܥܬ ܪܒܐ ܬܘܢܝܬ̈ܐ ܕܗܡܙܡܝ ܠܗ ܬܡܐ ܢܫܘ̈ܬܢ ܓܘ ܒܓܕܝܕܐ، ܒܣ ܕܕܝܪܬܐ ܕܚܝܘܬܐ ܚܕܐ ܓܗܐ ܐܚܪܬܐ، ܒܣ ܕܐܗܘܠܬܐ ܕܩܡ ܚܝܝ ܗܘܘ ܠܗ ܐܝܓܗ ܕܝܗܘܘ ܥܒܝܪ̈ܐ ܓܘ ܥܕܢܐ، ܝܥܢܝ ܐܝܓܗ ܕܝܗܘܐ ܐܢ ܥܕܢܐ ܕܣܒܝܠܘܬܐ ܫܒܘܩ ܐܡܪܚ ܚܙܐ ܠܗܘܢ ܡܥܘܩܢ̈ܐ ܪܒܐ، ܡܘܕܝ ܐܢܝ ܝܠܗ ܬܘܢܝܬ̈ܐ ܕܝܬ ܫܡܥܐ ܠܗ ܬܡܐ ܡܢܝܗܝ؟ ܪܒܐ ܕܘܣ ܝܬ ܚܒܪܬܐ ܡܪܝܡ، ܗܠܒܬ ܠܐܟܐ ܓܘ ܡܕܝܢܬܐ ܕܒܓܕܝܕܐ ܕܝܪܬܐ ܝܠܗ ܒ2017 ܝܢ 2018 ܢܝܚܐ ܒܢܝܚܐ. ܩܕܡ ܬܪܝ ܝܘܡܬ̈ܐ ܬܦܩ ܗܘܐ ܠܝ ܒܚܕ ܒܝܬܘܬܐ، ܗܝ ܒܝܬܘܬܐ ܡܘܕܟܪܗ ܩܬܝ ܩܕ ܝܗܘܐ ܒܝܬܘܬܐ ܩܕܡܝܬܐ ܕܕܥܪܗ ܠܕܐܗܐ ܡܕܝܢܬܐ 2017. ܗܫ ܗܠܐ ܡܕܝܢܬܐ ܕܡܘܨܠ ܠܐ ܝܗܘܐ ܕܝܪܬܐ ܟܠܗ ܓܡܝܪܐ ܐܝܕ ܝܢ كامل. ܕܝܪܐ ܝܠܗ ܐܗܐ ܒܝܬܘܬܐ ܘܦܪܝܫܐܝܬ ܥܠܝܡ̈ܐ، ܐܝܬ ܗܘܐ ܠܐ ܝܗܘܐ ܐܚܟܝ ܐܢܫ̈ܐ ܓܘܪ̈ܐ ܝܥܢܝ. ܐܝܓܗ ܕܕܥܪܗܘܢ، ܗܘܐ ܠܗ ܗܠܒܬ ܚܕ، ܐܡܪܚ ܠܗ ܚܕ دافع، ܝܥܢܝ ܐܡܪܚ ܠܗ ܚܕ تشجيع ܩܐ ܐܢܫ̈ܐ ܐܚܪ̈ܢܐ ܩܕ ܕܥܪܝ ܟܠܗ ܠܕܐܗܐ ܡܕܝܢܬܐ. ܘܗܠܒܬ ܐܕܝܘܡ ܝܘܡܐ ܐܝܟ ܡܘܕܟܪܝ ܩܬܘܟܘܢ ܩܘܪܒܐܝܬ 25000 ܢܫܡܬܐ ܝܠܗ ܓܘ ܕܐܗܐ ܡܕܝܢܬܐ. ܐܝܟ ܕܝܬܘܢ ܚܙܝܐ، ܚܒܪܬܐ ܡܪܝܡ، ܗܕܝܐ ܝܠܗ ܚܕܟܡܐ ܐܢܫ̈ܐ ܗܠܒܬ ܡܢ ܚܝܢ̈ܐ ܘܥܡܪ̈ܢܐ ܕܐܗܐ ܡܕܝܢܬܐ، ܩܕ ܗܡܙܡܚ ܡܢܝܗܝ ܘܚܙܚ ܗܠܒܬ ܐܗܐ ܡܕܝܢܬܐ ܕܐܟܝ ܟܐ ܚܝܝ ܓܘܗ، ܕܐܟܝ ܢܛܪܝ ܠܗ ܗܠܒܬ ܡܢ ܟܠ ܩܢܛܐ. ܫܠܡܐ ܠܘܟܘܢ. ܫܡܘܟ ܫܝܢܐ؟ ܣܠܡ ܨܠܝܒܐ. ܐܚܘܢܐ ܣܠܡ، ܐܢܬ ܝܘܬ ܚܝܢܐ ܕܒܓܕܝܕܐ؟ نعم. ܒܬܪ ܡܐ ܕܕܥܪܗ ܒܓܕܝܕܐ ܘܦܝܫܠܗ ܡܘܥܡܪܬܐ، ܗܠܒܬ ܒܬܪ ܡܐ ܕܝܗܘܐ داعش ܘإرهاب داعش ܓܘ ܕܝܗ. ܐܕܝܘܡ ܝܘܡܐ ܫܟܝܪܐ ܫܡܐ ܕܐܠܗܐ، ܟܠ ܡܢܕܝ ܝܠܗ ܨܦܝܝ، ܟܠ ܡܢܕܝ ܝܠܗ ܒܫ. ܕܐܟܝ ܒܬ ܚܙܝܬ ܠܗ ܒܓܕܝܕܐ ܐܕܝܘܡ ܝܘܡܐ؟ والله ܪܢܕܐ كبيرة ܪܢܕܐ ܝܠܗ. ܐܝܡܢ. ܟܠ ܡܢܕܝ ܕܥܪܗ ܠوضعيته ܕܐܟܝ ܕܗܘܐ ܩܕܡܝܬܐ. ܒܣ ܚܕ ܢܘܐ ܐܢܫ̈ܐ ܕܝܗ ܡܩܠܠ ܠܗ. ܩܡܘ ܡܩܠܠ ܠܗ ܐܢܫ̈ܐ؟ والله هجرة وظروف معيشة. ܥܪܩ ܠܗ ܟܠ ܚܕ ܡܨܠܚܬܗ. ܒܣ ܫܟܝܪܐ ܐܠܗܐ ܐܕܝܘܡ ܝܘܡܐ ܒܘܫ ܛܒܐ ܝܠܗ ܘܒܘܫ ܒܫ ܝܠܗ ܡܓܕ ܝܗܘܐ ܗܠܒܬ ܩܕܡܝܬܐ. الحمد لله ܒܘܫ ܒܣܡܬܐ ܩܕܡ نزوح. ܩܕܡܝܬܐ. نعم. ܒܣܡܐ ܓܢܘܟܘܢ. ܐܢ ܚܙܚ ܠܐܟܐ ܝܠܗ ܡܢܢ ܗܠܒܬ ܫܒܒܐ، ܫܠܡܐ ܠܘܟ. ܫܝܢܐ ܘܫܠܡܐ. ܕܐܟܝ ܝܘܬ؟ الحمد لله ܬܘ ܒܣܝܡܐ. ܒܗܢܡ ܓܓܘ. ܐܚܘܢܐ ܒܗܢܡ، نعم. ܕܐܟܝ ܕܚܙܝܐ ܝܠܗ ܐܕܝܘܡ ܝܘܡܐ ܚܝܘܬܐ؟ ܕܐܟܝ ܕܚܙܝܐ ܝܠܗ ܚܝܘܬܐ ܐܕܝܘܡ ܝܘܡܐ ܓܘ ܡܕܝܢܬܐ ܕܒܓܕܝܕܐ؟ والله بالنسبة ܠܒܓܕܝܕܐ ܡܒܬܪ تهجير، يعني عميرة من ناحية خدمات، بنية تحتية، ܒܣ ܥܠܡܐ ܠܐ ܝܠܗ ܢܝܚܐ. ܠܐ ܝܠܗ ܢܝܚܐ، يعني مستقبل ܕܝܢ مجهول ܝܠܗ ܒܐܝ بلد. ولهذا، ܐܝ، ܥܠܡܐ ܗܠ ܕܐܗܐ ܒܦܠܛܐ. يا أخوي. ܝܥܢܝ ܒܚܝܠܐ ܕܐܠܗܐ ܛܠܒܚ ܗܡܫܐ، ܐܚܢܝ ܡܘ ܒܥܝܚ؟ ܛܠܒܚ ܗܡܫܐ ܩܕ ܗܘܐ ܫܝܢܐ ܘܫܠܡܐ ܓܘ ܕܐܗܐ ܡܕܝܢܬܐ، ܐܚܘܢܐ ܒܗܢܡ. ܗܠܒܬ ܚܙܝܢ̈ܢ، ܚܙܝܐ ܝܬܘܢ ܡܢܢ ܚܒܪ̈ܬܢ ܡܪܝܡ ܘܡܪܝܡ، ܟܕ ܐܢܫ̈ܐ ܗܠܒܬ ܡܢܕܝ ܩܕܡܝܐ ܡܕܟܘܪܐ ܝܠܗ ܩܕ ܝܗܘܐ ܚܕ ܡܢܕܝ ܪܒܐ ܛܒܐ، ܪܒܐ ܨܦܝܝ، ܒܬܪ ܡܐ ܕܕܥܪܗܘܢ ܘܡܥܡܪܗܘܢ ܘܫܟܢܗܘܢ ܚܕܐ ܓܗܐ ܐܚܪܬܐ، ܝܠܗ ܚܕ فارق ܡܐܟ ܕܐܡܪܚ، ܚܕ ܫܘܚܠܦܐ ܪܒܐ ܓܘܪܐ ܒܝܢ ܩܕܡܬܐ ܘܐܕܝܘܡ. ܘܦܪܝܫܐܝܬ ܐܚܢܢ ܐܝܟ ܕܚܙܝܐ ܝܘܚ ܠܐܟܐ ܪܒܐ ܡܕܟܘܪܐ ܝܠܗ ܩܕ ܚܝܠܘ̈ܬܐ ܫܝܢܝ̈ܐ، ܚܝܠܘ̈ܬܐ ܡܙܝܢ̈ܐ ܥܝܪ̈ܩܝܐ ܚܘܡܝܐ ܝܠܗ ܠܐܢܐ ܡܕܝܢܬ̈ܐ ܘܫܟܝܪܐ ܫܡܐ ܕܐܠܗܐ ܫܝܢܐ ܓܘܝܗܝ ܕܥܪܗ ܒܠܟܐ ܕܒܘܫ ܛܒ ܐܘܦ ܡܢ ܩܕܡܝܬܐ، ܐܘܦ ܡܢ ܩܕܡܝܐ. ܐܝܢܐ ܐܝܬܢ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ ܣܢܝܩܬܐ ܝܠܗ ܗܡܫܐ ܩܕ ܡܕܟܪܝ ܠܗ ܩܕ ܗܘܝ ܒܘܫ ܪܒܐ، ܩܕ ܐܢܫ̈ܐ ܠܐ ܦܠܛܝ ܡܢ ܕܐܗܐ ܡܕܝܢܬܐ ܒܚܝܠܐ ܕܐܠܗܐ ܕܗܘܝ ܗܡܫܐ ܐܡܝܢ̈ܐ ܓܘ ܕܐܗܐ ܡܕܝܢܬܐ ܚܒܝܒܬܐ. ܚܒܪܢ ܓܐܟ، ܡܨܬ ܫܩܠܬ ܠܢ ܚܕܟܡܐ ܬܦܩܝܬ̈ܐ ܥܡ ܦܪ̈ܨܘܦܐ ܕܗܡܙܡܝ ܠܢ ܒܘܬ ܬܚܪܘܢܝܐ ܕܝܗܝ ܓܘ ܒܓܕܝܕܐ، أكيد ܡܨܚ ܐܡܪܚ ܡܢ ܫܢ̈ܐ ܕܩܕܡ ܥܒܪܬܐ ܕداعش ܪܗܘܝܐ، ܡܢ ܫܢ̈ܐ ܥܒܝܪ̈ܐ. ܪܒܐ ܕܘܣ ܝܬ. ܗܕܝܐ ܐܢ ܝܬ ܒܫܡܥܝܐ، ܐܢ ܫܡܥܝܐ ܝܬܘܢ ܠܝ، ܚܒܪܬܐ ܡܪܝܡ، ܠܐܟܐ ܝܠܗ ܝܬܝܒܐ ܡܢܢ، ܫܠܡܐ ܠܘܟ ܚܠ. ܗܠܒܬ ܚܕܟܡܐ ܡܢܗ ܒܠܟܐ ܕܝܕܥܝܬܘܢ ܪܒܐ ܓܗ̈ܐ ܣܗܡܐ ܙܘܕܐ ܚܕܟܡܐ ܟܐ ܢܟܦܝ، ܢܟܦܝ ܗܡܙܡܝ ܡܢ ܩܕܡ ܗܠܒܬ ܫܫܬܐ. ܐܝܢܐ ܐܚܢܝ ܡܓܪܘܒܐ ܝܘܚ ܩܕ ܐܢܫ̈ܐ، ܡܓܪܒܚ ܩܕ ܐܢܫ̈ܐ ܩܕ ܫܩܠܚ ܠܗܘܢ ܐܝܟ ܕܐܡܪܚ آراء ܕܝܗܝ، ܩܕ ܫܩܠܚ ܠܗܘܢ ܡܐܟ ܡܘܕܟܪܚ ܩܡ ܚܕܟܡܐ ܬܚܪܘܢܝܐ ܕܐܝܬ ܗܘܐ ܠܗܘܢ ܓܘ ܕܐܗܐ ܡܕܝܢܬܐ. ܐܢ ܕܥܪܚ ܚܙܚ ܗܠܒܬ ܠܐܟܐ، ܐܢ ܚܙܚ ܚܕ ܗܕܝܐ ܒܣ ܚܙܢ ܚܕ ܘܒܗܡܙܡܚ ܘܒܩܪܚ ܒܘܫ ܪܒܐ، ܒܩܪܚ ܡܢ ܐܚܘܢܐ ܬܚܪܘܢܝܐ ܕܝܘܟ، ذكريات ܓܘ ܕܐܗܐ ܡܕܝܢܬܐ ܡܢ ܩܕܡܝܬܐ. والله ذكريات ܒܓܕܝܕܐ ܚܝܠ ܒܣܝܡܐ ܝܢܐ ܝܥܢܝ. ܚܝܠ، ܚܝܠ ܒܣܝܡܐ ܝܢܐ. ܒܣ لكن ܕܐܗܐ ܝܥܢܝ ذكريات ܕܝܕܢ ܦܝܫ بداخل مأساة، ܝܥܢܝ بداخل ܕܝܢ ܐܝܬ مأساة. ܠܐ ܝܢܐ ܡܐܟ ܩܕܡܝܬܐ. ܩܕܡܝܬܐ ܥܠܡܐ ܒܬ ܥܝܫ ܗܘܐ ببساطة، بحنية، بمحبة، إيمان ܕܝܢ قوي ܗܘܐ. ܕܐܗܐ ܠܐ ܦܝܫܠܗ ܗܝܐ. ܦܝܫܠܗ مادة. ܝܥܢܝ ܐܢܬ ܒܪܝܢܐ ܕܒܓܕܝܕܐ، ܕܠܐ ܒܪܝܬ ܓܘ ܒܓܕܝܕܐ؟ ܓܘ ܕܒܓܕܝܕܐ ܝܥܢܝ تراث ܕܝܗ ܒܣܝܡܐ ܝܗܘܐ، ܚܝܠ ܒܣܝܡܐ. ܘܗܠ ܕܐܗܐ ܒܣܝܡܐ، لكن ܕܟܡܐ ܡܢܘܟ، ܐܚܢܝ متعلق ܝܥܢܝ بدولة ܝܐ. دولة ܠܝܬ اطمئنان ܝܥܢܝ المستقبل السوريائي. ܐܝܢܐ ܒܚܝܠܐ ܕܡܪܝܐ ܐܚܢܝ ܛܠܒܚ ܗܡܫܐ ܩܕ ܗܘܐ. ܛܠܒܚ ܡܪܢ ܘܛܠܒܚ ܡܪܢ ܝܫܘܥ ܡܫܝܚܐ. ܒܣ ܝܥܢܝ بالنسبة لسوريا ܓܒܝܠܗ أمان، ܓܒܝܠܗ حرية، ܓܒܝܠܗ ܐܝ بلد، ܝܥܢܝ ܠܐ ܝܠܗ مستقر. تعلق ܕܝܢ ܐܚܢܝ بدولة ܝܠܗ، بحكومة. ܐܡ ܬܗܘܐ نظام، ܐܡ ܬܗܘܐ قانون، ܣܘܪܝܐ ܬܗܘܐ ܢܝܚܐ. ܣܘܪܝܐ ܬܗܘܐ ܢܝܚܐ. لأنه ܐܚܢܝ بحاجة لقانون، بحاجة لنظام ܝܘܚ. ܥܙܝܙܐ. ܗܠܒܬ ܚܒܪܬܐ ܡܪܝܡ، ܗܠܒܬ ܐܝܟ ܕܝܬܘܢ ܒܫܡܥܐ ܝܠܗ، ܐܚܢܢ ܗܡܙܘܡܐ ܝܘܚ ܗܡܫܐ ܘܒܩܘܪܐ ܝܘܚ ܚܒܪ̈ܘܬܐ ܩܕ ܗܠܒܬ ܗܡܙܡܝ ܠܢ ܣܗܡܐ ܙܘܕܐ ܒܘܬ ܬܚܪܘܢܝܐ ܕܡܕܝܢܬܐ، ܘܗܠܒܬ ܡܘ ܐܝܬܠܗܝ ܐܡܪܚ ܠܗ ܩܢܛܐ ܘܡܘ ܐܝܬܠܗܝ ܐܡܪܚ ܠܗ ܗܠܒܬ ܚܝܘܬܝܗܝ ܕܐܟܝ ܝܠܗ ܡܪܚܘܫܐ ܠܗ. ܐܝܢܐ ܣܗܡܐ ܙܘܕܐ ܕܐܢܫ̈ܐ ܗܠܒܬ ܐܝܓܗ ܕܟܐ ܚܙܝ ܚܕ، ܐܡܪܚ ܠܗ، ܚܕ ܫܒܝܠܐ ܕܝܘܕܥܐ ܟܐ ܡܬܚܪܝ ܡܢܕܝܢ̈ܐ ܕܡܨܝ ܐܡܪܝ ܠܗ ܕܝܠܗ ܦܝܫܐ ܒܠܒܝܗܝ. ܐܝܢܐ ܣܗܡܐ ܙܘܕܐ، ܐܢܐ ܡܕܟܘܪܐ ܝܘܢ ܣܗܡܐ ܙܘܕܐ ܕܐܢܫ̈ܐ ܝܠܗ ܚܕܝܐ ܘܝܠܗ، ܐܝܟ ܕܐܡܪܚ، ܪܒܐ ܚܕܝܐ ܡܢ ܣܒܒ ܕܝܪܬܐ ܝܠܗ ܐܗܐ ܡܕܝܢܬܐ. أكيد، ܚܙܝܢ̈ܐ ܡܘܚܒ̈ܐ، ܚܙܐ ܠܢ ܡܢܘܟܘܢ ܟܪܘܟܝܐ ܫܦܝܪܐ ܥܡ ܚܒܪܢ ܓܟܝ ܠܡܝܐ ܕܝܠܗ متواجد ܬܡܐ ܓܘ ܚܡܕܢܝܐ ܓܘ ܒܓܕܝܕܐ، ܗܡܙܡ ܠܗܘܢ ܒܣ ܕܐܗܘܠܬܐ ܕܐܢܫ̈ܐ ܕܒܓܕܝܕܐ ܘܕܐܟܝ ܟܐ ܡܘܪܝ ܠܗ ܝܘܡܢ̈ܐ ܐܕܝܘܡ ܝܘܡܐ، ܒܠܟܐ ܡܢ ܒܬܪ ܐܢܝ ܝܘܡܢ̈ܐ ܕܚܙܐ ܠܗܘܢ ܥܣܩܘܝܬ̈ܐ ܪܒܐ ܘܚܙܐ ܠܗܘܢ ܣܢܝܩܘܝܬ̈ܐ ܪܒܐ، ܐܝܢܐ ܐܕܝܘܡ ܝܘܡܐ ܡܘܚܙܐ ܠܢ ܕܝܢܐ ܕܝܪܐ ܠܚܝܘܬܐ ܕܝܗܝ ܥܝܕܝܬܐ. ܐܕܝܘܡ ܝܘܡܐ ܗܘܢܐ ܒܚܝܐ ܡܐܟ ܟܠܗ، ܡܐܟ ܕܝܗܘܐ ܒܚܝܐ ܩܕܡܬܐ، ܒܥܝܚ ܗܘܐ ܝܕܥܚ ܗܘܐ ܒܘܫ ܙܘܕܐ ܒܣ ܕܫܘܚܠܦܐ ܕܚܝܘܬܐ ܡܪܝܡ ܡܢ ܩܕܡܬܐ، ܡܢ ܩܕܡ ܦܠܫܐ ܕܕܥܫ، ܥܒܪܬܐ ܕܕܥܫ ܪܗܝܒܝܐ ܥܠܗ، ܘܒܬܪ ܗܕܟ، ܝܥܢܝ، ܐܝܬܢ ܚܕ ܫܘܚܠܦܐ ܗܘܝܐ ܝܠܗ ܓܘ ܚܝܘܬܐ ܕܝܗܝ، ܐܝܬܢ ܕܥܪܗܘܢ ܐܝܟ ܩܕܡܬܐ ܝܢ ܕܥܪܗܘܢ ܫܒܘܩ ܐܡܪܚ ܚܕܟܡܐ ܐܗܘܠܬ̈ܐ ܠܐ ܝܢܐ ܨܦܝܝ، ܐܝܬ ܠܗ ܣܢܝܩܘܝܬ̈ܐ، ܐܢܐ ܡܢܕܝܢ̈ܐ ܡܚܘܒܐ ܚܕ ܝܕܥܚ ܗܘܐ ܠܗܘܢ. أكيد، ܒܐܢܝ ܬܦܩܝܬ̈ܐ ܣܘܕܢ̈ܐ ܥܡ ܐܢܫ̈ܐ ܫܟܝܢ̈ܐ ܕܪܘܣܬܩܐ ܕܚܡܕܢܝܐ ܒܓܕܝܕܐ ܚܒܘܬܐ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܒܬ ܕܥܪܚ ܥܡ ܚܒܪܢ ܓܟ ܚܕܐ ܓܗܐ ܐܚܪܬܐ، ܒܬ ܚܙܚ ܬܦܩܝܬ̈ܐ ܥܡ ܐܢܫ̈ܐ ܫܟܝܢ̈ܐ ܬܡܐ ܕܝܢܐ ܡܪܚܘܫܐ ܝܘܡܐ، ܐܝܢܐ ܥܒܕܐ ܡܨܚ ܐܡܪܚ ܚܝܘܬܐ ܝܘܡܝܬܐ ܕܝܗܝ ܕܐܟܝ ܝܠܗ ܡܥܒܘܪܐ ܠܗ ܘܬܦܩܝܬ̈ܐ ܒܘܫ ܙܘܕܐ ܥܡ ܕܝܗܝ. أكيد ܐܢ ܝܠܗ ܫܡܥܝܐ ܠܢ ܚܒܪܢ ܓܟ، ܡܨܬ ܫܩܠܬ ܠܢ ܬܦܩܝܬ̈ܐ ܐܚܪ̈ܢܐ؟ ܗܠܒܬ ܒܫܡܥܝܬܘܢ ܠܝ ܚܒܪܬܐ ܡܪܝܡ، ܠܐ ܝܕܥܢ ܩܠܐ ܒܡܛܝܐ ܝܠܗ ܨܦܝܝ، ܒܫܡܥܝܬܘܢ ܠܝ؟ ܐܢ ܝܬܘܢ ܒܫܡܥܝܐ ܠܝ ܗܠܒܬ ܐܢܐ ܒܫܡܥܝܐ ܝܘܢ ܠܘܟܘܢ، ܗܐ، ܕܝ ܨܦܝܝ ܝܠܗ ܩܠܐ ܡܛܝܐ ܝܠܗ. ܗܠܒܬ ܚܙܝܢ̈ܐ، ܚܒܪܬܐ ܡܪܝܡ، ܐܝܟ ܕܚܙܝܐ ܝܬܘܢ ܡܢܢ ܡܐܟ ܡܘܕܟܪ ܗܘܐ ܠܝ ܩܕܡ ܚܕܟܡܐ ܥܡܘܟܘܢ، ܟܕ ܐܕܝܘܡ ܝܠܗ ܚܕܒܫܒܐ ܡܕܟܘܪܐ ܝܠܗ ܐܢܫ̈ܐ ܘܫܟܝܢ̈ܐ ܕܐܗܐ ܡܕܝܢܬܐ، ܟܕ ܐܚܬܘܢ ܐܬܐ ܠܘܟܘܢ ܒܝܘܡܐ ܕܚܕܒܫܒܐ ܚܕܟܡܐ ܒܠܟܐ ܐܡܪܚ ܠܗ ܠܝܬ ܪܒܐ ܐܢܫ̈ܐ ܓܘ ܥܠܘܠܐ ܝܢ ܐܢܫ̈ܐ ܦܠܝܛܐ، ܣܗܡܐ ܙܘܕܐ ܐܕܝܘܡ ܡܢܝܚܬܐ ܝܠܗ ܘܦܪܝܫܐܝܬ ܚܕܟܡܐ ܡܢܝܗܝ ܚܝܫܐ ܝܠܗ ܠܒܝܬ ܩܒܘܪ̈ܬܐ ܟܕ ܕܟܪܐ ܘܗܠܒܬ ܐܡܪܚ ܠܗ ܣܚܒܪܬܐ ܕܡܝ̈ܬܐ. ܐܝܢܐ ܝܘܡܢ̈ܐ ܐܚܪ̈ܢܐ ܐܝܟ ܡܘܕܟܪܐ ܩܬܢ، ܝܘܡܢ̈ܐ ܐܚܪ̈ܢܐ ܐܢ ܝܬܘܢ ܐܚܬܘܢ ܠܐܟܐ ܒܠܟܐ ܕܚܙܝܬܘܢ ܐܢܫ̈ܐ ܒܘܫ ܙܘܕܐ ܘܒܘܫ ܪܒܐ ܡܢܘܟܘܢ ܠܐܟܐ ܘܒܘܫ ܗܡܙܡܝ ܗܘܘ ܘܒܘܫ، ܝܥܢܝ ܡܨܚ ܐܡܪܚ ܠܗ ܐܢܫ̈ܐ ܐܚܪ̈ܢܐ ܕܟܐ ܗܡܙܡܝ ܗܡܫܐ ܕܟܐ ܝܕܥܝ ܬܫܥܝܬܐ ܕܐܗܐ ܡܕܝܢܬܐ. ܐܝܢܐ ܐܚܢܝ ܡܓܪܘܒܐ ܝܘܚ ܥܠ ܕܗܝ ܚܕܟܡܐ ܐܢܫ̈ܐ ܒܐܬܝܐ ܝܠܗ ܡܢ ܪܚܩܐ، ܣܦܪܐ ܝܘܢ ܩܕ ܡܛܝ، ܩܕ ܫܩܠܢ ܒܚܝܠܐ ܕܐܠܗܐ ܩܕ ܗܡܙܡܝ ܠܢ ܡܒܝܘܢܐ ܡܢ، ܐܡܪܚ ܠܗ ܡܢ ܐܣܟܝܡܐ ܘܡܢ ܦܪܨܘܦܝܗܝ ܟܕ ܝܠܗ ܗܠܒܬ ܡܢ ܡܘܪܕܢܐ ܕܐܗܐ ܡܕܝܢܬܐ. ܐܢܐ ܒܣܦܪܐ ܝܘܢ ܡܛܝ ܠܐܟܐ ܚܒܪܬܐ ܡܪܝܡ ܩܕ ܫܩܠܢ ܗܡܙܡܢ̈ܐ ܗܠܒܬ. ܡܘܕܟܪܝ ܩܬܘܟܘܢ ܗܠܒܬ ܡܕܝܢܬܐ ܕܒܓܕܝܕܐ ܝܠܗ ܫܡܐ ܒܓܕܝܕܐ ܗܠܒܬ. ܩܪܩܘܫ ܐܝܟ ܡܕܟܘܪܐ ܝܠܗ ܐܢܫ̈ܐ ܫܟܝܢ̈ܐ ܕܐܗܐ ܡܕܝܢܬܐ ܝܠܗ ܫܡܐ ܥܬܡܢܝܐ. ܐܝܢܐ ܩܕܡ ܥܕܢܐ ܐܗܐ ܫܡܐ ܒܘܫ ܥܬܝܩܐ ܝܗܘܐ. ܫܠܡܐ ܠܘܟܘܢ. ܕܐܟܝ ܝܬ ܚܠ؟ ܣܐ ܚܠ، ܣܐ ܒܣ ܗܡܙܡܚ ܡܢܘܟ. ܕܐܟܝ ܝܬ؟ ܨܦܝܝ ܝܬ؟ ܫܡܘܟ ܒܫܝܢܐ؟ صبيح. ܚܒܪܐ صبيح، ܐܢܬ ܐܢܫܐ ܕܒܓܕܝܕܐ ܝܬ؟ ܒܓܕܝܕܐ. ܐܝܬ ܠܘܟ ذكريات ܓܘ ܒܓܕܝܕܐ؟ نعم. ܐܝܬ ܠܘܟ ܬܚܪܘܢܝܐ ܓܘ ܒܓܕܝܕܐ؟ ܡܢ ܩܕܡܝܬܐ. ܡܘܕܝ ܝܠܗ ܐܢ ܬܚܪܘܢܝܐ ܒܘܫ ܒܣܝܡܐ ܩܕܡܝܬܐ ܓܘ ܒܓܕܝܕܐ؟ محبة ܒܘܫ ܚܝܠܐ ܒܣ. ܘܡܘ ܐܚܪܢܐ؟ ܝܥܢܝ، ܐܘ ܚܠܝܬܐ ܡܢܕܝ ܡܢ ܙܥܘܪܐ ܠܐܟܐ ܝܬ؟ ܗܠ ܐܝܬ ܡܢܕܝܢ̈ܐ ܒܘܫ، ܒܣ محبة ܒܘܫ ܛܘܒ ܟܠ ܡܢܕܝ ܝܠܗ. ܘܐܝܟ ܫܡܐ ܟܠ ܡܢܕܝ. شكرا. ܒܣܝܡܐ. ܗܠܒܬ ܐܝܟ ܕܡܕܟܘܪܐ ܝܠܗ ܚܒܪܢ صبيح، ܒܐܡܪܐ ܝܠܗ ܟܠ ܡܢܕܝ ܩܕܡܝܬܐ ܒܘܫ ܒܣܝܡܐ، ܘܐܝܢܐ محبة، ܝܢ ܚܘܒܐ ܐܡܪܚ ܠܗ، ܝܢ ܡܚܒܬܐ ܒܝܢ ܐܢܫ̈ܐ ܩܕܡܝܬܐ ܐܝܬ ܗܘܐ ܠܢ ܪܒܐ، ܝܢ ܐܡܪܚ ܠܗ ܝܢ ܚܝܠܐ. ܐܝܟ ܕܐܡܪܝ ܠܗ ܠܐܟܐ ܓܘ ܐܝܬ ܗܡܙܘܡܐ ܒܣ ܡܢܕܝܢ̈ܐ ܒܣܝܡ̈ܐ ܘܬܘܚܪ̈ܘܢܝܐ ܒܣܝܡ̈ܐ. ܣܓܝ. ܗܠܒܬ ܚܒܪܢ ܓܟܘ، ܗܡܙܡ ܠܘܟ ܒܘܬ ܬܘܚܪ̈ܘܢܝܐ ܒܣܝܡ̈ܐ، ܡܨܬ ܐܢܬ ܝܢ ܐܢ ܐܢܫ̈ܐ ܫܟܝܢ̈ܐ ܕܝܘܬ ܬܦܩܐ ܥܡܝܗܝ، ܬܚܪܝܬܘܢ ܚܕܟܡܐ ܙܡܪ̈ܝܬܐ ܒܣܝܡ̈ܐ، ܝܥܢܝ ܗܕܟܐ ܥܒܕܚ ܚܕܟܡܐ ܡܘܙܓ̈ܐ ܒܣܝܡ̈ܐ ܩܐ ܚܙܝܢ̈ܢ ܡܘܚܒ̈ܐ؟ ܕܘܙܘܬܐ ܚܒܪܬܐ ܡܪܝܡ، ܐܢܐ ܠܐ ܝܘܢ ܒܘܩܪܐ، ܐܝܢܐ ܒܩܪܢܗ، ܒܬ ܚܙܢ ܗܠܒܬ، ܒܠܟܐ ܒܥܒܪܚ ܓܘ ܐܘܢܐ ܝܢ ܒܚܙܚ ܠܐܟܐ، ܗܠܒܬ ܒܩܪܚ ܠܗܘܢ، ܐܢ ܐܝܬܢ ܩܡܘ ܠܐ، ܐܚܢܢ ܒܬ ܚܡܠܚ ܗܠܒܬ ܘܝܠܗ ܚܕ ܓܘ ܕܐܗܐ ܚܘܪܙܢ، ܓܘ ܕܐܗܐ ܣܦܪܢ، ܘܝܘܡܐ ܕܚܕܒܫܒܐ ܦܪܝܫܐܝܬ ܐܢܫ̈ܐ ܒܘܫ ܚܙܝ ܠܢ، ܒܘܫ ܚܡܠܝ، ܗܠܒܬ ܐܢ ܚܙܚ ܒܠܟܐ ܚܕܟܡܐ ܡܢܗ ܗܘܐ ܠܗܘܢ ܚܕܟܡܐ ܬܘܚܪ̈ܘܢܝܐ، ܚܕܟܡܐ ܙܡܪ̈ܝܬܐ، ܚܕܟܡܐ ܗܠܒܬ ܬܘܢܝ̈ܬܐ ܥܬܝܩ̈ܐ، ܠܐ ܝܕܥܚ، ܝܥܢܝ ܕܘܙܘܬܐ ܒܩܪܚ ܘܚܙܚ، ܐܝܢܐ ܣܗܡܐ ܙܘܕܐ ܕܐܢܫ̈ܐ ܒܠܟܐ ܡܐܟ ܡܘܕܟܪ ܗܘܐ ܠܝ ܩܕܡ ܚܕܟܡܐ، ܣܗܡܐ ܙܘܕܐ ܕܐܢܫ̈ܐ ܒܢܚܦܐ ܝܠܗ ܩܕ ܗܠܒܬ ܗܡܙܡܝ ܚܕܟܡܐ ܡܢܝܗܝ، ܐܚܢܝ ܡܬܘܝܚ ܠܗ ܘܗܡܙܘܡܐ ܝܠܗ ܡܢܕܝ ܕܝܕܥܝ ܠܗ ܗܠܒܬ ܒܘܬ ܡܕܝܢܬܐ، ܡܢܕܝ ܕܝܕܥܝ ܠܗ ܒܘܬ ܬܘܚܪ̈ܘܢܝܐ، ܒܘܬ ܚܘܒܝܗܝ ܩܐ ܕܐܗܐ ܫܘܦܐ، ܩܐ ܕܐܗܐ ܐܪܥܐ، ܩܐ ܠܫܢܝܗܝ، ܩܐ ܗܝܝܘܬܝܗܝ. ܗܠܒܬ ܡܘܕܟܪ ܗܘܐ ܠܢ ܩܬܘܟܘܢ ܬܫܥܝܬܐ ܕܐܗܐ ܡܕܝܢܬܐ ܠܐ ܝܠܗ ܚܕܟܐ، ܣܒܒ ܬܫܥܝܬܐ ܕܐܗܐ ܡܕܝܢܬܐ ܝܠܗ ܕܘܙܘܬܐ ܪܒܐ ܪܒܬܐ، ܘܝܠܗ ܚܕܐ ܡܕܝܢܬܐ ܥܬܝܩܬܐ ܪܒܐ. ܗܠܒܬ ܒܠܟܐ ܚܕܟܐ ܦܝܫܐ ܡܢ ܐܡܦܪܛܘܪܘܬܐ ܐܝܬ ܗܘܐ ܐܢܐ ܡܕܝܢܬ̈ܐ ܕܫܬܐ ܕܢܝܢܘܐ، ܐܝܢܐ ܡܚܠܝܬܐ ܝܗܘܐ ܗܠܒܬ ܡܦܘܠܚܬܐ ܐܝܟ ܦܢܝܬܐ ܘܐܝܟ ܪܘܣܬܩܐ ܡܐܟ ܡܘܕܟܪ ܗܘܐ ܠܢ ܩܬܘܟܘܢ. ܐܗܐ ܡܕܝܢܬܐ، ܡܕܝܢܬܐ ܕܒܓܕܝܕܐ ܝܢ ܐܡܪܚ ܠܗ ܪܘܣܬܩܐ ܕܚܡܕܢܝܐ، ܐܝܟ ܫܡܐ ܕܝܠܗ ܦܝܫܐ ܝܕܝܥܐ ܓܘ ܚܘܟܡܐ، ܝܠܗ ܚܕ ܡܢ ܪܘܣܬܩ̈ܐ ܗܠܒܬ ܪܒܐ ܓܘܪ̈ܐ، ܘܝܠܗ ܪܘܣܬܩܐ ܩܕܡܝܐ ܫܟܝܢܐ ܕܝܠܗ ܒܢܝ̈ ܥܡܢ ܣܗܡܐ ܙܘܕܐ ܡܢ ܢܫܡܬܐ ܕܝܗ، ܝܢ ܩܢܛܪܢܐ، ܐܡܪܚ ܠܗ ܫܟܝܢܐ ܕܝܗ، ܕܝܠܗ ܩܢܛܪܢܐ ܓܘ ܕܐܗܐ ܡܕܝܢܬܐ ܣܗܡܐ ܙܘܕܐ ܝܠܗ ܡܢ ܒܢܘܢ̈ܐ ܕܥܡܢ ܡܫܝܚܝ̈ܐ. ܘܝܗܘܐ ܗܠܒܬ ܩܕܡ ܪܗܝܒܝܐ ܕܕܥܫ ܫܟܝܢܐ ܠܐܟܐ، ܚܪܬܐ ܦܝܫ ܗܘܐ ܠܗ ܡܘܕܟܪ ܗܘܐ ܠܢ ܩܬܘܟܘܢ ܒܠܟܐ ܣܗܡܐ ܙܘܕܐ ܝܕܥܝ، ܦܝܫ ܗܘܐ ܠܗ ܡܘܪܩܐ ܡܐܟܐ ܘܦܝܫܐ ܬܘܬܒ̈ܐ، ܒܬܪ ܡܐ ܦܝܫ ܗܘܐ ܠܗ ܟܒܝܫܐ ܐܢܐ ܡܕܝܢܬ̈ܐ، ܐܝܢܐ ܫܟܝܪܐ ܫܡܐ ܕܐܠܗܐ، ܒܬܪ ܡܐ ܕܚܝܠܘ̈ܬܐ ܥܝܪ̈ܩܝܐ ܩܡ ܡܕܥܪܝ ܠܗ ܐܢܐ ܦܢܝܬ̈ܐ، ܩܡ ܚܡܝ ܠܗ ܫܝܢܐ ܘܫܠܡܐ ܓܘܝܗܝ، ܩܡ ܡܥܡܪܝ ܠܗ، ܕܥܪܗ ܐܢܫ̈ܐ ܕܝܗ ܚܕܐ ܓܗܐ ܐܚܪܬܐ ܩܢܛܪܢ ܠܗܘܢ ܓܘ ܕܐܢܐ ܡܕܝܢܬ̈ܐ، ܘܗܠܒܬ ܐܕܝܘܡ ܝܘܡܐ ܒܥܡܪܐ ܝܠܗ ܠܐܟܐ ܡܐܟ ܡܘܕܟܪܢ ܩܕܡ ܚܕܟܐ 25000 ܢܫܡܬܐ، ܘܟܠ ܡܢܕܝ ܝܠܗ ܨܦܝܝ، ܫܟܝܪܐ ܫܡܐ ܕܐܠܗܐ. ܐܝ ܚܒܪܬܐ ܡܪܝܡ. أكيد ܓܟ، ܡܘܕܟܪܘܟ ܩܐ ܒܪܡܫܐ ܝܢ ܥܕܢܐ ܕܥܨܪܬܐ ܒܬ ܗܘܐ ܩܘܕܫܐ، أكيد ܩܘܕܫܐ ܕܚܕܒܫܒܐ، ܫܒܘܩ ܐܡܪܚ، ܕܐܟܝ ܟܐ ܗܘܝܐ ܐܝܟܢܝܘܬܐ ܫܝܢܝܬܐ ܒܥܕܢܬ̈ܐ ܕܗܘܝ ܩܘܕܫܐ، ܐܝܓܗ ܕܗܘܝ ܦܘܪ̈ܣܐ ܟܢܘܫܝܝ̈ܐ، ܫܒܘܩ ܐܡܪܚ ܓܘ ܒܓܕܝܕܐ، ܐܝܟܢܝܘܬܐ ܫܝܢܝܬܐ ܝܥܢܝ ܝܠܗ ܨܦܝܝ؟ ܗܠܒܬ ܚܒܪܬܐ ܡܪܝܡ، ܚܕ ܒܘܩܪܐ ܪܒܐ ܐܢܢܩܝܐ ܝܠܗ ܕܘܙܘܬܐ. ܐܝܟܢܝܘܬܐ ܟܢܘܫܝܝܬܐ، ܫܩܠܝܗܒܐ ܟܢܘܫܝܝܬܐ ܓܘ ܡܕܝܢܬܐ ܕܒܓܕܝܕܐ ܝܠܗ ܪܒܐ ܛܒܐ. ܐܢܐ ܩܕܡ ܬܪܝ ܝܘܡܢ̈ܐ ܠܐܟܐ، ܡܐܟ ܡܘܕܟܪܚ ܚܕܟܡܐ ܚܒܪ̈ܘܬܐ، ܟܕ ܚܠܘܠܢ̈ܐ، ܝܥܢܝ ܚܕ ܡܢܕܝ ܪܒܐ ܡܚܕܝܢܐ ܕܘܙܘܬܐ ܘܡܪܝܐ ܡܙܝܕ ܒܚܝܠܐ ܕܐܠܗܐ. ܚܠܘܠܢ̈ܐ ܝܠܗ ܝܘܡܐܝܬ ܒܠܟܐ ܕܚܕ ܬܪܝ ܬܠܬܐ ܥܕܢܐ، ܬܪܝ ܬܠܬܐ ܚܠܘܠܢ̈ܐ ܓܘ ܚܕ ܝܘܡܐ ܚܕܟܡܐ ܓܗ̈ܐ ܗܘܝ. ܝܥܢܝ ܝܘܡܐܝܬ ܐܝܬܢ ܚܠܘܠܢ̈ܐ، ܐܝܬܢ ܙܘܝܚܐ ܕܙܘܘܓܐ ܐܡܪܚ ܠܗ، ܓܘܪܬܐ. ܐܘܐ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ ܩܐ ܗܠܒܬ ܩܐ ܒܢܝ̈ ܡܕܝܢܬܐ، ܩܐ ܙܝܕܬܐ ܕܐܢܫ̈ܐ ܕܡܕܝܢܬܐ. ܥܡ ܕܐܗܐ ܒܬ ܚܙܚ ܗܡܫܐ ܟܐ ܗܘܐ ܒܝܬ ܨܡܚܐ، ܒܝܬܘܝܬ، ܒܝܬ ܨܡܚܐ ܗܠܒܬ ܠܐܟܐ، عائلي ܗܡܫܐ ܟܐ ܗܘܐ. ܫܘܦܢ̈ܐ، ܐܡܪܚ ܠܗ، ܓܢܬ̈ܐ، ܕܘܟܢ̈ܐ ܕܟܐ ܟܦܫܝ ܒܝܬܘܝܬ̈ܐ ܓܘܝܗܝ. ܘܦܪܝܫܐܝܬ ܐܝܟ ܕܚܙܐ ܗܘܐ ܠܢ، ܗܠܒܬ ܚܕܟܡܐ ܟܪ̈ܘܟܝܐ ܥܒܝܕ ܗܘܐ ܠܢ ܩܕܡ ܬܪܝ ܝܘܡܬ̈ܐ ܓܘ ܩܕܝܫܬܐ ܒܪܒܪܐ ܐܝ ܕܝܠܗ ܓܘ ܟܪܡܠܣ ܘܩܘܪܒܐ ܠܐܟܐ، ܐܦ ܐܝܬ ܐܢܫ̈ܐ ܕܒܓܕܝܕܐ ܟܐ ܩܪ ܐܙܠܝ ܗܡܫܐ ܘܚܙܚ ܒܝܬܘܝܬ̈ܐ ܗܡܫܐ ܬܡܐ ܟܦܝܫܐ. ܕܘܙܘܬܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܡܐܟ ܡܘܕܟܪܝ ܩܬܘܟܘܢ ܐܝܟܢܝܘܬܐ ܟܢܘܫܝܝܬܐ، ܚܒܪܬܐ ܡܪܝܡ، ܝܠܗ ܪܒܐ ܐܣܝܪ̈ܐ ܒܚܕܕܐ ܐܢܫ̈ܐ ܠܐܟܐ، ܪܒܐ ܚܘܒܢ̈ܐ، ܪܒܐ ܫܩܠܝܗܒܢ̈ܐ. ܗܠܒܬ ܐܢܐ ܐܝܟ ܕܐܬܐ ܠܝ ܠܐܟܐ، ܒܠܟܐ ܕܐܬܝܬܐ ܕܐܪܒܥܐ ܝܢ ܕܚܡܫܐ ܝܗܘܐ ܩܬܝ ܡܢ ܫܢ̈ܐ ܝܪ̈ܝܟܐ ܠܐ ܝܘܢ ܐܬܝܐ. ܐܝܢܐ ܫܟܝܪܐ ܫܡܐ ܕܐܠܗܐ ܐܕܝܘܡ ܝܘܡܐ، ܐܝܓܗ ܕܝܘܢ ܐܬܝܐ ܐܢܐ ܠܐܟܐ ܓܘ ܕܐܗܐ ܡܕܝܢܬܐ ܐܚܟܝ ܗܡܙܘܡܐ ܒܕܐܗܐ ܠܫܢܐ ܚܠܝܐ، ܐܢܫ̈ܐ ܗܠܒܬ ܟܠܗ ܩܒܘܠܐ ܝܠܗ ܒܫܝܢܐ ܘܥܒܪܢ ܓܘ ܟܠ ܕܘܟܐ ܕܒܥܝܢ ܐܢܐ ܘܗܡܙܘܡܐ ܘܬܒܐ ܘܒܚܡܠܐ ܘܡܬܢܘܝܐ، ܘܟܕ ܐܢ ܕܐܡܪܬ ܝܕܥ ܠܝ ܐܢܐ ܒܠܟܐ ܕܚܕ 20 ܫܢ̈ܐ، ܒܠܟܐ ܕܐܢܝ ܟܠ ܐܢܐ ܬܪܝ ܬܠܬܐ ܝܘܡܬ̈ܐ ܦܝܫܠܢ، ܡܐܟ ܕܐܡܪܚ، ܡܘܕܥ ܠܢ ܓܢܢ ܒܝܗ ܘܦܝܫܠܢ ܩܡ ܝܕܥ ܠܢ. ܐܝܢܐ ܡܐܟ ܡܘܕܟܪܝ ܩܬܘܟܘܢ، ܐܝܟܢܝܘܬܐ ܟܢܘܫܝܝܬܐ ܪܒܐ ܨܦܝܝ ܝܠܗ. ܚܕ ܡܢܕܝ ܐܚܪܢܐ ܡܘܕܟܪ ܗܘܐ ܠܗ ܚܒܪܬܐ ܡܪܝܡ، ܟܕ ܩܘܕܫܐ، ܝܢ ܩܘܪܒܢܢ̈ܐ ܐܡܪܚ ܠܗ ܩܘܕܫ̈ܐ ܕܚܕܒܫܒܢ̈ܐ ܝܢ ܩܘܕܫ̈ܐ ܟܕ ܗܘܝ ܚܕܟܡܐ ܦܘܪܣܬ̈ܐ ܬܘܕܝܬܢܝ̈ܐ. ܕܘܙܘܬܐ ܗܠܒܬ ܥܘܡܪ̈ܢܐ ܠܐܟܐ ܝܠܗ ܡܘܥܡܪܐ ܘܕܝܪܐ ܘܫܟܝܪܐ ܫܡܐ ܕܐܠܗܐ، ܘܩܘܕܫ̈ܐ ܗܡܫܐ ܐܡܝܢܐ ܝܠܗ ܓܘܝܗܝ، ܘܐܝܬܢ ܡܢܝܢܐ ܪܒܐ ܓܘܪܐ ܟܐ ܗܕܪ ܗܡܫܐ ܓܘ ܕܐܢܐ ܫܘܦܢ̈ܐ. ܐܝܟ ܕܐܕܝܘܡ ܒܚܝܠܐ ܕܐܠܗܐ ܩܐ ܟܠܗ ܚܙܝܢ̈ܢ ܒܠܟܐ ܕܗܘܝ ܡܢܢ ܒܠܝܠܐ ܝܢ ܒܥܨܪܬܐ ܒܬ ܚܙܚ ܩܘܕܫܐ ܦܪܣܚ ܠܗ ܚܝܐ، ܐܡܪܚ ܠܗ ܚܝܐ مباشر ܓܘ ܡܢܩܠ ܥܝܪܩܝܬܐ ܣܘܪܝܝܬܐ ܒܚܝܠܐ ܕܐܠܗܐ، ܘܒܬ ܚܙܚ ܠܗ ܗܠܒܬ ܦܪܣܚ ܠܗ ܩܐ ܟܠܗ ܒܢܝ̈ ܐܘܡܬܢ. ܗܐ ܡܪܝܡ. أكيد ܚܒܪܢ ܓܐܟ، ܐܦ ܐܚܢܢ ܗܘܝܬ ܠܢ ܦܘܪܣܬ ܕܐܙܠܚ ܘܣܚܒܪܚ ܠܗ ܒܓܕܝܕܐ ܚܒܘܬܐ، ܘܬܦܩܚ ܥܡ ܩܫܢ̈ܐ ܕܝܗ، ܬܦܩܚ ܥܡ ܐܢܫ̈ܐ ܫܟܝܢ̈ܐ ܬܡܐ. ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܘܕܝܠܗ ܢܐܝܬ ܐܝܓܗ ܕܥܒܪܬ ܓܘ ܥܘܡܪ̈ܢܐ ܡܫܚܠܦ̈ܐ، ܐܝܓܗ ܕܚܙܬ ܥܘܡܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܕܝܠܗ ܓܘ ܒܓܕܝܕܐ، ܐܝܬ ܚܕ ܪܘܚܢܝܘܬܐ ܒܣܡܬܐ، ܐܝܬ ܚܕ ܐܘܝܘܬܐ ܒܝܢ ܥܡܐ ܕܝܗ، ܐܝܬ ܡܨܚ ܐܡܪܚ ܡܩܒܠܬܐ ܕܐܢܫ̈ܐ ܒܫܝܢܐ. أكيد ܐܚܢܝ ܪܓܫܚ ܒܐܝܩܪܐ ܪܒܐ ܓܘܪܐ ܡܩܪܘܒܐ ܡܢ ܓܒ ܐܢܫ̈ܐ ܫܟܝܢ̈ܐ ܕܒܓܕܝܕܐ، ܐܝܬܠܢ ܐܘܦ ܐܚܢܢ ܐܝܩܪܐ ܒܐܗܐ ܡܢܕܝ. ܗܠܒܬ ܡܨܚ ܐܡܪܚ ܚܕ ܡܢܕܝ ܪܒܐ ܣܘܕܢܝܐ ܝܠܗ ܕܥܒܕܝ ܚܕ ܣܘܝܥܐ ܥܡܢ ܒܡܩܪܒܬܐ ܕܡܘܗܒܝܬ̈ܐ ܕܝܗ، ܒܡܩܪܒܬܐ ܕܦܘܠܚܢܐ ܕܝܗ، ܩܕ ܦܪܣܚ ܠܗ ܩܐ ܟܠܗ ܚܙܝܢ̈ܢ ܡܘܚܒ̈ܐ، ܩܕ ܚܙܝ، ܩܕ ܗܘܝ ܠܢ ܚܕ ܐܣܘܪܐ ܥܡ ܚܕܕܐ، ܐܢ ܝܢܐ ܓܘ ܥܝܪܩ، ܐܢ ܝܢܐ ܠܒܕܪ ܡܢ ܥܝܪܩ، ܩܐ ܟܠܗ ܒܢܝ̈ ܥܡܢ ܚܒܝܒ̈ܐ. ܗܠܒܬ ܪܒܐ ܕܘܙ ܝܬ ܚܒܪܬܐ ܡܪܝܡ، ܚܕ ܡܢܕܝ ܪܒܐ ܡܚܕܝܢܐ ܐܝܓܗ ܕܐܬܝ ܐܢܫ̈ܐ ܘܚܙܝ ܒܢܝ̈ ܐܘܡܬܐ ܠܐܟܐ، ܡܢ ܣܒܒ ܐܝܟ ܡܘܕܟܪܚ ܐܢܫ̈ܐ ܐܝܓܗ ܕܟܐ ܚܙܝ ܥܡܪ̈ܢܐ ܕܚܕ ܡܕܝܢܬܐ ܣܗܡܐ ܙܘܕܐ، ܗܠܒܬ ܗܘ ܡܢܕܝ ܒܘܫ ܒܣܝܡܐ ܓܘ ܐܬܪܢ ܚܒܝܒܐ ܥܝܪܩ، ܐܚܢܝ ܗܡܫܐ ܟܐ ܡܕܟܪܚ ܠܗ ܟܕ ܟܠ ܐܝܬ ܡܕܝܢܬܐ ܡܐܟ ܕܝܠܗ ܡܕܝܢܬܐ ܒܠܟܐ ܕܚܝܢ̈ܐ ܬܘܪܟܡܢܝ̈ܐ، ܡܐܟ ܡܕܝܢܬܐ ܚܝܢ̈ܐ ܩܘܪܕܝ̈ܐ، ܡܐܟ ܡܕܝܢܬܐ ܚܝܢ̈ܐ ܕܒܢܝ̈ ܥܡܢ، ܗܠܒܬ ܐܡܪܚ ܠܗ ܣܘܪܝܐ. ܩܐ ܕܐܗܐ ܡܢܕܝ ܝܠܗ ܪܒܐ ܡܚܕܝܢܐ ܕܘܙܘܬܐ ܓܕ ܐܙܠ ܐܢܫܐ ܘܚܙܐ ܦܢܝܬܐ ܕܝܠܗ ܗܡܫܐ ܥܡܪ̈ܢܐ ܓܘܝܗܝ ܒܢܝ̈ ܐܘܡܬܢ. ܒܚܝܠܐ ܕܐܠܗܐ ܝܘܡܬ̈ܐ ܐܚܪ̈ܢܐ ܒܠܟܐ ܕܗܘܐ ܠܢ ܬܦܩܝܬ̈ܐ، ܒܠܟܐ ܕܗܘܐ ܠܢ ܗܠܒܬ ܬܫܪܪ̈ܐ ܦܪ̈ܝܫܐ ܦܪ̈ܝܫܐ ܒܠܟܐ ܕܡܢ ܡܕܝܢܬ̈ܐ ܐܚܪ̈ܢܐ، ܐܝܢܐ ܡܘܕܟܪ ܗܘܐ ܠܢ ܩܬܘܟܘܢ ܐܕܝܘܡ ܐܗܐ ܡܕܝܢܬܐ، ܐܗܐ ܪܘܣܬܩܐ ܕܝܠܗ ܬܒܥܢܐ ܐܠܗ ܕܝܕܗ ܪܘܣܬܩܐ ܐܚܪܢܐ ܐܝܟ ܦܪܝܫܐܝܬ ܦܢܝܬ̈ܐ ܐܚܪ̈ܢܐ ܐܝܟ ܕܝܠܗ ܦܢܝܬܐ ܕܐܡܪܚ ܠܗ ܕܟܪܡܠܫ ܘܕܘܟܢ̈ܐ ܐܚܪ̈ܢܐ. ܝܠܗ ܗܘ ܪܘܣܬܩܐ ܒܘܫ ܓܘܪܐ ܕܟܐ ܥܡܪܝ ܓܘܗ ܕܝܕܗ ܒܢܝ̈ ܐܘܡܬܢ. ܘܗܠܒܬ ܟܐ ܚܙܚ ܪܒܐ، ܝܥܢܝ ܚܕ ܡܢܕܝ ܡܚܕܝܢܐ ܕܘܙܘܬܐ، ܐܝܓܗ ܕܐܬܝ ܐܢܫ̈ܐ ܘܫܡܥܝ ܠܐܟܐ، ܫܡܥܝ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܣܘܪܝܝܐ ܚܒܪܬܐ ܡܪܝܡ. ܝܥܢܝ ܠܐ ܝܠܗ ܐܚܟܝ ܠܥܙܐ ܕܒܓܕܝܕܐ، ܩܐ ܗܕܟ ܡܚܙܘܝܐ ܝܠܗ ܐܢܫ̈ܐ ܕܒܓܕܝܕܐ ܟܡܐ ܝܠܗ ܡܩܒܠܢ̈ܐ ܒܫܝܢܐ، ܘܟܡܐ ܝܠܗ ܐܢܫ̈ܐ ܚܘܒܢ̈ܐ ܘܟܢܘܫܝܝ̈ܐ ܡܢ ܒܢܝ̈ ܐܘܡܬܝܗܝ ܟܠܗ، ܩܕ ܫܒܝܩܐ ܝܠܗ ܗܡܫܐ ܐܢܫ̈ܐ ܐܚܪ̈ܢܐ ܒܚܝܝ ܓܘ ܕܐܗܐ ܡܕܝܢܬܐ، ܘܫܩܠܝ ܒܬܘܢ̈ܐ ܠܐܟܐ، ܐܢ ܝܠܗ ܣܘܪܝܝܐ ܗܠܒܬ، ܘܝܬܒܝ ܠܐܟܐ ܘܦܝܫܝ ܟܠܗ ܚܕ ܐܝܕܐ ܗܠܒܬ ܡܘܕܠܐ ܘܡܪܚܫܝ ܚܝܘܬܝܗܝ ܘܚܡܝ ܗܠܒܬ ܠܕܐܗܐ ܐܪܥܐ ܡܐܟ ܡܘܕܟܪܢ ܠܫܢܝܗܝ ܘܗܝܝܘܬܝܗܝ، ܡܐܟ ܡܘܕܟܪܢ ܠܐܟܐ ܚܒܪܬܐ ܡܪܝܡ ܚܕ ܡܢܕܝ ܡܚܕܝܢܐ ܝܠܗ ܗܠܒܬ، ܐܢܫ̈ܐ ܟܐ ܫܡܥܝ، ܗܠܒܬ ܐܝܓܗ ܕܝܘܚ ܬܝܒܐ ܓܘ ܪܕܝܬܐ ܫܡܥܚ ܙܡܪ̈ܝܬܐ ܣܘܪܬ. ܐܝܓܗ ܕܝܘܚ ܬܝܒܐ ܓܘ ܫܘܦܢ̈ܐ، ܐܝܓܗ ܕܝܘܚ ܬܝܒܐ ܓܘ ܕܘܟܢ̈ܐ ܐܡܪܚ ܠܗ ܝܢ ܚܕܟܡܐ ܕܘܟܢ̈ܐ، ܗܡܫܐ ܠܫܢܐ ܟܠܢ ܠܫܢܐ ܣܘܪܬ، ܙܡܪ̈ܝܬܐ ܫܡܥܚ ܠܗ ܡܢܕܝܢ̈ܐ. ܚܕ ܡܢܕܝ ܡܚܕܝܢܐ ܝܠܗ ܣܒܒ ܐܢܫܐ ܒܚܙܝܐ ܝܠܗ ܚܕ ܕܘܟܬܐ ܦܪܝܫܬܐ ܒܣܘܪ̈ܝܐ، ܒܫܟܝܢ̈ܐ، ܢܫܡܬܐ ܒܘܫ ܪܒܐ ܓܘ ܟܠܗ، ܝܥܢܝ ܒܕܘܟܬܐ ܒܘܫ ܓܘܪܬܐ ܗܠܒܬ ܓܘ ܟܠܗ ܥܝܪܩ. أكيد ܓܐܟ، ܐܢܬ ܝܘܬ ܒܫܡܥܐ ܠܢ، ܒܚܙܝܐ ܝܘܚ ܥܡܘܟ ܐܢܐ ܠܘܩܛ̈ܐ ܘܐܘܐ ܟܪܘܟܝܐ ܫܦܝܪܐ ܡܢ ܦܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܚܡܕܢܝܐ، ܐܢܐ ܫܘܦܢ̈ܐ ܫܦܝܪ̈ܐ ܕܝܘܚ ܒܚܙܝܐ ܠܗ ܓܘ ܕܐܢܐ ܠܘܩܛ̈ܐ. أكيد ܡܚܙܘܝܐ ܝܢܐ ܐܕܝܘܡ ܝܘܡܐ ܟܡܐ ܝܢܐ ܐܢܫ̈ܐ ܕܒܓܕܝܕܐ ܐܣܝܪ̈ܐ ܒܗܝܝܘܬܐ، ܐܣܝܪ̈ܐ ܒܡܪܕܘܬܐ، ܡܚܒܢ̈ܐ ܩܐ ܟܠ ܡܢܕܝ ܕܝܠܢܝܐ ܒܬܫܥܝܬܐ ܕܝܗ. ܕܐܟܝ ܚܙܐ ܠܘܟ ܐܢܬ ܐܘܐ ܡܢܕܝ ܓܐܟ؟ ܘܒܥܝܚ ܗܡܙܡܬ ܠܢ ܒܘܫ ܙܘܕܐ ܒܣ ܕܡܚܒܬܐ ܕܐܢܫ̈ܐ ܕܒܓܕܝܕܐ ܩܐ ܟܠ ܡܢܕܝ ܫܦܝܪܐ ܡܢ ܐܡܢܐ، ܡܢ ܬܫܥܝܬܐ، ܡܢ ܡܪܕܘܬܐ، أكيد ܡܢ ܓܒܐ ܕܡܪܕܘܬܐ، ܝܥܢܝ ܚܕ ܡܢܕܝ ܪܒܐ ܝܠܗ ܐܢܢܩܝܐ ܕܐܚܢܢ ܝܕܥܚ ܝܠܗ ܐܢܫ̈ܐ ܡܪܕܢ̈ܐ. ܗܠܒܬ ܣܢܝܩܬܐ ܝܠܗ ܠܡܕܟܘܪܐ ܚܒܪܬܐ ܡܪܝܡ، ܐܝܟ ܦܘܢܝܐ ܠܕܐܗܐ ܒܘܩܪܟ، ܗܠܒܬ ܡܘܕܟܪܢ ܐܦ ܐܘܐ ܝܠܗ ܐܢܢܩܝܐ ܕܘܙܘܬܐ. ܩܕܡ ܚܕܟܡܐ ܝܘܡܬ̈ܐ ܓܕ ܗܘܐ ܠܢ ܠܐܟܐ ܡܓܪܘܫܐ ܩܐ ܡܕܟܪܬܐ ܩܐ ܚܘܒܐ ܕܐܢܫ̈ܐ ܩܐ ܐܪܥܐ، ܚܘܒܐ ܕܐܢܫ̈ܐ ܩܐ ܗܝܝܘܬܐ ܘܦܪܝܫܐܝܬ ܩܐ ܬܫܥܝܬܝܗܝ ܩܐ ܡܢܕܝܢ̈ܐ ܥܬܝܩ̈ܐ ܕܝܠܗ ܐܣܝܪ̈ܐ ܒܐܗܐ ܡܕܝܢܬܐ. ܚܙܐ ܗܘܐ ܠܢ ܗܠܒܬ ܚܕܟܡܐ ܥܠܝܡ̈ܐ ܫܩܝܠܐ ܡܢ ܚܕ ܒܝܬܐ ܥܬܝܩܐ، ܗܠܒܬ ܐܝܬܢ ܒܓܕܝܕܐ ܥܬܝܩܬܐ ܠܐܟܐ، ܫܩܝܠܐ ܡܢ ܚܕ ܒܝܬܐ ܡܢ ܕܐܢܝ ܒܬܘܢ̈ܐ ܥܬܝܩ̈ܐ، ܘܥܒܝܕ ܠܗ ܐܡܪܚ ܠܗ ܒܝܬ ܥܬܝܩ̈ܐ. ܐܝܢܐ ܡܘܕ ܒܝܬ ܥܬܝܩ̈ܐ؟ ܫܦܝܪܐ، ܕܘܙܘܬܐ ܪܒܐ ܫܦܝܪܐ، ܒܚܝܠܐ ܕܡܪܝܐ ܒܗܘܝ ܠܢ ܦܘܪܣܬ ܩܕ ܡܚܙܚ ܠܗ ܩܬܘܟܘܢ، ܘܩܕ ܚܙܝܬܘܢ ܠܗ ܗܠܒܬ، ܚܙܝ ܠܗ ܟܠ ܒܢܝ̈ ܥܡܢ ܗܠܒܬ ܓܘ ܥܝܪܩܝܬܐ ܣܘܪܝܝܬܐ، ܐܚܢܢ ܡܘܓܪܫ ܗܘܐ ܠܢ ܓܘ ܚܕܟܡܐ ܚܘܪܙܐ. ܗܠܒܬ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ ܩܕ ܐܢܫ̈ܐ ܟܐ ܐܬܝ ܬܡܐ ܘܡܬܝ ܡܢܕܝܢ̈ܐ ܘܝܗܒܝ ܕܫܢ̈ܐ ܥܬܝܩ̈ܐ ܩܐ ܕܐܗܐ ܫܘܦܐ. ܗܘ ܦܪܨܘܦܐ ܝܢ ܗܘ ܥܠܝܡܐ ܩܡ ܥܒܕ ܠܗ ܗܘ ܫܘܦܐ ܗܠܒܬ ܡܢ ܓܒܐ ܕܝܗ، ܡܢ ܙܘܙ̈ܐ ܕܝܗ، ܗܘ ܡܢ ܓܒܐ ܕܝܗ ܩܡ ܥܒܕ ܠܗ ܐܗܐ ܫܘܦܐ. ܘܗܠܒܬ ܪܒܐ ܐܢܫ̈ܐ ܒܚܡܠܐ ܝܠܗ ܒܝܗ ܘܐܬܝܐ ܝܠܗ ܓܒܐ ܕܝܗ. ܐܘܐ ܝܠܗ ܚܕ ܡܢ ܡܢܕܝܢ̈ܐ ܗܠܒܬ ܡܚܕܝܢ̈ܐ ܓܘ ܕܐܗܐ ܡܕܝܢܬܐ. ܡܢ ܡܢܕܝܢ̈ܐ ܐܚܪ̈ܢܐ ܗܠܒܬ ܒܚܙܝܐ ܝܘܚ ܥܠܝܡ̈ܐ ܕܝܕܢ ܠܐܟܐ، ܪܒܐ ܝܠܗ ܦܬܝܚܐ ܐܡܪܚ ܠܗ ܬܪܡܝܬܐ ܕܓܢܝܗܝ. ܩܐ ܛܘܦܣܐ ܠܐܟܐ ܝܠܗ ܗܠܒܬ ܐܝܟ ܕܝܕܥܚ ܐܓܪܐ، ܝܢ إيجار ܐܡܪܚ ܠܗ، ܝܠܗ ܒܘܫ ܐܪܙܢ. ܩܐ ܗܕܟ ܟܐ ܚܙܚ ܠܐܟܐ ܕܘܟܢ̈ܐ ܣܗܡܐ ܙܘܕܐ ܕܐܢܫ̈ܐ ܐܝܬ ܠܗܘܢ ܚܕ ܫܘܠܐ ܬܪܝܢܐ ܠܓܒܐ ܕܫܘܠܢ̈ܐ ܕܚܘܟܡܐ، ܐܝܟ ܕܝܕܥܚ ܐܚܢܢ ܟܠܢ ܝܠܗ ܫܬܢ̈ܐ، ܝܠܗ موظفين. ܐܝܢܐ ܠܓܒܐ ܕܗܘ ܫܘܠܐ ܐܝܬ ܠܗܘܢ ܫܘܦܢ̈ܐ ܘܐܝܬ ܠܗܘܢ ܕܘܟܢ̈ܐ ܘܐܝܬ ܠܗܘܢ ܫܘܠܢ̈ܐ ܘܬܪܡܝܬܐ ܦܪ̈ܝܫܐ ܒܓܢܝܗܝ. ܘܐܗܐ ܝܠܗ ܗܠܒܬ ܡܢ ܕܐܗܐ ܝܠܗ ܚܕ ܡܢܕܝ ܡܚܕܝܢܐ ܩܕ ܐܝܓܗ ܕܐܢܫܐ ܦܬܚ ܚܕ ܫܘܠܐ ܒܓܢܗ ܕܝܗ ܘܦܠܚ ܚܕ ܫܘܠܐ ܛܠܐ ܓܢܗ ܕܝܗ، ܘܠܐ ܗܘܐ ܣܢܝܕܐ ܐܚܟܝ ܠܚܘܟܡܐ، ܐܝܟ ܕܐܝܬ ܐܢܫ̈ܐ ܪܒܐ ܣܢܕܝ ܟܐ ܣܢܕܝ، ܐܚܢܢ ܡܕܟܪܚ ܗܡܫܐ ܣܢܕܬܐ ܠܚܘܟܡܐ ܝܠܗ ܚܕ ܡܢܕܝ ܠܐ ܪܒܐ، ܐܡܪܚ ܠܗ، ܠܐ ܪܒܐ ܝܣܪܗ ܐܢܫܐ، ܠܐ ܪܒܐ ܡܢܬܐ ܡܢ ܐܢܫܐ. ܩܐ ܗܕܟ ܚܙܚ ܠܗ ܐܢܫ̈ܐ ܠܐܟܐ ܡܘܢܬܝܐ ܒܚܝܠܐ ܕܐܠܗܐ ܣܒܒ ܐܝܬ ܠܗܘܢ ܟܠ ܚܕ ܡܢܗ ܐܝܬ ܠܗ ܚܕ ܫܘܦܐ ܦܪܝܫܐ ܒܓܢܗ ܕܝܗ، ܚܕ ܬܪܡܝܬܐ ܦܪܝܫܬܐ ܒܓܢܗ ܕܝܗ، ܘܝܠܗ ܚܕ ܡܢܕܝ ܡܚܕܝܢܐ ܡܘܬܪܢ ܩܬܘܟܘܢ. ܘܥܡ ܕܐܗܐ ܚܒܪܬܐ ܡܪܝܡ، ܗܘ ܡܢܕܝ ܒܘܫ ܡܚܕܝܢܐ ܡܘܕܟܪ ܗܘܐ ܠܢ ܩܕܡ ܚܕܟܡܐ ܘܕܥܪܚ ܡܕܟܪܚ ܠܗ ܩܕ ܚܝܘܬܐ ܟܢܘܫܝܬܐ ܠܐܟܐ ܝܠܗ ܪܒܐ ܐܣܝܪܬܐ ܒܚܕܕܐ. ܐܝܟ ܕܦܠܛܐ ܝܘܚ ܒܚܙܝܐ ܝܘܚ ܐܢܫ̈ܐ ܟܠܗ ܕܪܝܐ ܫܠܡܐ، ܒܩܘܪܐ ܝܠܗ ܚܕܕܐ. ܐܢܐ ܒܚܙܝܐ ܝܠܝ ܚܕ ܬܪܝ ܝܘܡܬ̈ܐ ܬܠܬܐ ܩܡ ܚܙܝ ܠܝ، ܩܡ ܠܗܘܢ ܒܩܘܪܐ ܐܠܝ ܘܦܬܐ ܕܓܒܢ ܘܦܝܫܐ ܠܐܟܐ أكيد ܓܒܢ ܚܒܪܢ ܓܐܟ ܐܢܝ ܕܒܫܡܥܐ ܝܠܢ. ܕܘܙܘܬܐ ܝܠܗ ܪܒܐ ܡܚܕܝܢܐ. ܥܡ ܚܘܒܝ ܐܢܝ ܕܒܫܡܥܐ ܝܠܢ ܡܘܕܟܪܘܟ ܐܢ ܬܪܝ ܝܘܡܢ̈ܐ ܝܘܬ ܓܘ ܒܓܕܝܕܐ، ܕܐܟܝ ܕܒܚܙܝܐ ܐܢܫ̈ܐ ܪܒܐ ܒܫܢ̈ܐ ܝܢ ܥܠܝܡ̈ܐ، ܡܨܬ ܐܡܪܬ ܕܒܝܩܐ ܒܗܝܝܘܬܐ ܕܝܗܝ ܡܐܟ ܕܡܘܕܟܪܢ، ܐܝܢܐ ܒܠܒܘܫܐ ܕܝܗܝ ܒܚܙܝܐ ܕܠܒܘܫܐ ܥܡܝܐ، ܗܠ ܗܕܝܐ، ܗܠ ܐܕܝܘܡ ܠܒܫܐ ܝܠܗ ܓܘ ܚܝܘܬܗ ܝܘܡܝܬܐ؟ ܕܘܣ ܚܒܪܬܐ ܡܪܝܡ، ܠܒܘܫܐ ܥܡܝܐ ܟܐ ܠܒܫܝ ܠܗ ܣܗܡܐ ܙܘܕܐ. ܕܘܙܘܬܐ ܐܢܝ ܠܒܘܫܐ ܥܡܝܐ ܐܡܪܚ ܠܗ، ܝܠܗ ܚܕܟܡܐ ܡܢ ܣܒܒ ܝܠܗ ܚܕܟܡܐ ܚܡܢ̈ܐ، ܒܣܬܘܐ ܟܐ ܚܙܚ ܠܗ ܒܘܫ ܟܐ ܠܒܫܝ ܠܗ ܡܢ ܩܝܛܐ. ܦܪܝܫܐܝܬ ܓܘ ܐܡܪܚ ܠܗ ܓܘ ܦܘܪܣܬܐ ܝܢ ܓܘ مناسبات، ܣܗܡܐ ܙܘܕܐ ܟܐ ܠܒܫܝ ܠܗ ܓܘ ܕܗܘܐ مناسبات ܡܚܕܝܢ̈ܐ، ܦܘܪܣܬܐ ܡܚܕܝܢ̈ܐ ܗܠܒܬ، ܘܚܕܘܝܬ̈ܐ ܓܘ ܕܗܘܐ ܚܕܟܡܐ ܪܡܫܐ ܡܚܪܝܐ، ܚܕܟܡܐ ܪܡܫܐ ܕܚܕܘܬܐ، ܓܘ ܕܗܘܐ ܚܠܘܠܢ̈ܐ ܕܘܙܘܬܐ، ܓܘܪܐ، ܙܘܘܚܐ، ܛܠܝܒܘܬܐ، ܐܢܐ ܡܢܕܝܢ̈ܐ ܡܚܕܝܢ̈ܐ، ܐܡܪܚ ܠܗ ܓܘ ܕܗܘܐ ܚܕܟܡܐ ܙܘܝܚ̈ܐ ܥܡܝ̈ܐ تراثية، ܐܢܫ̈ܐ ܚܙܚ ܠܗܘܢ ܣܗܡܐ ܙܘܕܐ ܠܒܫܐ ܓܘܠ̈ܐ، ܓܘ ܕܐܢܐ ܠܒܫ ܗܘܐ ܠܝ ܡܢ ܕܐܢܝ ܓܘܠ̈ܐ، ܦܪܨܘܦܐܝܬ ܐܢܐ ܠܒܫ ܗܘܐ ܠܝ ܪܒܐ ܚܕܐ ܗܘܐ ܠܝ ܕܘܙܘܬܐ ܓܘ ܕܚܙܝܢ ܚܕܟܡܐ ܓܘܠ̈ܐ ܥܬܝܩ̈ܐ، ܐܣܝܪ̈ܐ ܒܐܗܐ ܐܪܥܐ، ܐܣܝܪ̈ܐ ܒܐܗܐ ܡܪܕܘܬܐ، ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ. ܐܢ ܥܠܝܡ̈ܐ، ܡܠܘܦܐ ܗܘܐ ܠܝ ܕܐܟܝ ܕܠܒܫܢ ܐܢܐ ܐܢܐ ܓܘܠ̈ܐ، ܣܒܒ ܐܢܝ، ܝܥܢܝ ܐܝܟ ܕܐܡܪܚ ܐܢ ܠܐ ܝܗܘܘ معتزين، ܐܢ ܠܐ ܝܗܘܘ ܡܚܒܢ̈ܐ ܕܐܗܐ ܫܘܠܐ، ܐܢ ܠܐ ܝܗܘܘ ܡܚܒܢ̈ܐ ܕܐܗܐ ܝܪܬܘܬܐ، ܠܐ ܝܕܥܝ ܗܘܘ ܠܗ ܕܐܟܝ ܟܐ ܠܒܫܝ. ܒܣ ܐܢܝ، ܐܘܦܢ ܝܠܗ ܥܠܝܡ̈ܐ، ܐܘܦܢ ܝܠܗ ܐܢܐ ܠܒܘܫܐ ܒܠܟܐ ܥܬܝܩ̈ܐ ܪܒܐ، ܐܝܢܐ ܐܣܝܪܐ ܝܠܗ ܒܬܫܥܝܬܐ ܕܝܗ، ܐܢܝ ܡܠܘܦܐ ܗܘܐ ܠܝ ܐܝܐ ܦܝܫܐ ܠܒܫܬܐ ܗܕܟܐ، ܦܝܫܐ ܠܒܫܬܐ ܗܕܟܐ، ܩܡ ܡܠܒܫܝ ܗܘܘ ܠܗ ܩܬܝ، ܘܐܝܓܗ ܕܚܙܝ ܗܘܐ ܠܝ ܚܕܟܡܐ ܛܪܘܣ ܗܘܐ ܠܗ ܚܕܟܡܐ، ܕܘܣ ܓܐܟ، ܐܢܬ ܒܫܡܥܐ ܝܠܝ. أكيد، ܕܘܣ ܓܐܟ، ܐܢܬ ܒܫܡܥܐ ܝܠܝ ܐܚܢܝ ܚܙܝܐ ܝܘܚ ܐܘ ܡܢܕܝ ܓܠܝܐܝܬ ܡܒܝܘܢܐ ܝܠܗ، ܟܕ ܐܝܬ ܚܕ ܐܢܫܐ ܝܠܗ ܒܪܘܟ، ܗܘ ܝܠܗ ܠܒܝܫܐ ܡܢ ܠܒܘܫ̈ܐ ܫܦܝܪ̈ܐ ܕܐܢܫ̈ܐ ܕܒܓܕܝܕܐ ܕܩܕܡܬܐ ܕܟܐ ܠܒܫܝ ܗܘܘ ܠܗ، ܒܠܟܐ ܐܢܬ ܒܚܙܝܐ ܝܠܗ ܐܘܢ، ܝܥܢܝ ܩܡ ܚܕܟܡܐ ܥܒܪ ܗܘܐ ܠܗ ܒܪܘܟ، ܝܥܢܝ ܪܒܐ ܡܘܚܒ ܠܢ ܐܘ ܡܢܕܝ ܐܗܐ ܠܒܘܫܐ ܕܝܗܘܐ ܠܒܝܫܐ ܗܘܐ ܠܗ ܐܕܝܘܡ ܝܘܡܐ، ܐܗܐ ܦܪܨܘܦܐ ܡܒܝܘܢܐ ܝܠܗ ܓܠܝܐܝܬ، أكيد، ܒܗܡܙܡܬܐ ܕܝܘܟ ܕܩܡ ܐܡܪܬ ܠܗ. ܡܡ، ܐܘܐ ܡܡ، ܪܒܐ ܕܘܣ، ܐܘܐ ܡܡ ܝܠܗ ܡܢ ܕܐܢܝ ܕܡܛܪܣܝ ܒܕܐܢܐ ܠܒܘܫ̈ܐ. ܐܢܐ ܦܪܨܘܦܐܝܬ ܝܕܥܢܗ، ܝܠܗ ܡܢ ܕܐܢܝ ܕܡܛܪܣܝ ܒܕܐܢܐ ܠܒܘܫ̈ܐ، ܗܠܒܬ ܗܘܠܗ ܒܠܝܓܐ ܐܡܪ ܠܗ ܚܒܪ̈ܘܬܐ ܒܠܟܐ ܡܨܚ ܗܘܐ ܫܩܠܚ ܗܘܐ ܚܕ ܬܦܩܬܐ ܡܢܗ ܐܢ ܒܥܝ ܗܘܐ، ܝܥܢܝ ܒܚܡܠܐ ܒܠܟܐ ܠܐ ܒܥܝܚ ܫܩܠܚ ܡܢ ܕܐܢܝ. ܠܐ ܒܥܝܚ ܫܩܠܚ ܡܢ ܕܐܢܝ ܕܘܙܘܬܐ، ܒܣ ܗܘܠܗ ܒܠܝܓܐ ܡܕܟܘܪܐ ܝܠܗ ܩܕ ܒܠܟܐ ܕܡܨܚ ܫܩܠܚ ܠܗ، ܐܝܢܐ ܡܨܐ ܠܢ ܒܟܠ ܚܕܘܬܐ، 100 ܓܘ 100، ܩܕ ܗܡܙܡܚ ܡܢ ܕܝܗ ܘܚܙܚ ܡܕܟܪܢ ܒܠܟܐ ܕܡܢܕܝܢ̈ܐ ܕܝܠܗ ܐܣܝܪ̈ܐ. ܐܢܐ ܝܕܥܢ ܦܪܨܘܦܐܝܬ ܝܠܗ ܚܕ ܡܢ ܕܐܢܝ ܕܟܐ ܙܩܪ ܠܗܘܢ ܐܢܐ ܓܘܠ̈ܐ، ܘܝܠܗ ܗܠܒܬ ܪܒܐ ܥܬܝܩܐ، ܒܠܟܐ ܕܚܕ 50 ܫܢ̈ܐ ܝܠܗ ܐܘܐ ܫܘܠܐ ܕܝܗ، ܠܦܘܬ ܫܘܠܢ̈ܐ ܕܐܝܕܐ ܗܠܒܬ. ܐܢܐ ܚܙܝܐ ܝܢ ܕܘܟܬܐ ܕܟܐ ܦܠܚ ܓܘ ܕܝܗ ܙܩܪܬܐ ܐܡܪܚ ܠܗ ܝܢ ܒܠܫܢܐ ܥܪܒܝܐ ܐܡܪܝ ܠܗ حياكة. ܝܠܗ ܠܐܘܪܚܐ ܥܬܝܩܬܐ ܕܩܝܣ̈ܐ ܘܚܕܟܡܐ ܡܢܕܝܢ̈ܐ ܗܕܟܐ ܘܓܕܐ ܘܠܐ ܝܕܥܢ ܐܡܘ ܐܢܐ ܡܢܕܝܢ̈ܐ ܕܐܘܢ ܝܠܝܦ ܠܗ ܡܢ ܒܒܗ ܘܒܒܗ ܝܠܝܦ ܠܗ ܡܢ ܣܒܗ ܘܚܪܬܐ ܐܢܐ ܚܕ ܚܘܪܙܐ ܡܩܪܘܒܐ ܠܝ ܦܪܝܫܐܝܬ ܓܘ ܩܢܝܬܐ ܕܓܢܢ، ܓܘ ܩܢܝܬܐ ܥܝܪܩܝܬܐ ܗܠܒܬ ܝܗܘܐ ܦܪܨܘܦܐ ܡܢܝ. ܗܕܝܐ ܗܘܠܗ ܒܠܝܓܐ ܚܒܪ̈ܘܬܢ ܡܕܟܘܪܐ ܠܗ ܒܠܟܐ ܕܡܨܚ ܗܘܐ ܫܩܠܚ ܗܘܐ ܠܗ ܕܘܙܘܬܐ. ܒܟܠ ܚܕܘܬܐ، ܐܝܢܐ ܒܠܟܐ ܕܗܘܐ ܒܠܝܓܐ ܦܚܠܝܬܘܢ ܠܢ. ܝܥܢܝ ܡܢ ܫܢ̈ܐ ܕܩܕܡܬܐ ܐܘܢ ܝܗܘܐ ܝܕܝܥܐ ܒܕܐܘܐ ܡܢܕܝ، ܒܕܐܢܐ ܨܢܥܝܬ̈ܐ ܕܡܬܪܨ ܗܘܐ ܠܗ، ܘܝܠܗ ܝܕܝܥܐ ܗܡܫܐ ܓܘ ܒܓܕܝܕܐ، ܝܥܢܝ ܓܘ ܕܐܘܐ ܫܘܠܐ. ܗܐ، ܗܐ، ܚܒܪܬܐ ܡܪܝܡ، ܐܘܐ ܝܠܗ ܐܝܟ ܕܗܘ ܡܘܕܟܪ ܗܘܐ ܠܗ، 50 ܫܢ̈ܐ ܝܠܗ، ܐܢܐ 50 ܫܢ̈ܐ ܒܣ ܐܘܢ ܟܐ ܦܠܚ ܠܗ ܐܗܐ ܫܘܠܐ. ܡܢ ܩܕܡ 50 ܫܢ̈ܐ ܗܠܒܬ ܒܒܐ ܕܝܗ ܡܘܠܦܠ ܗܘܐ ܠܗ ܩܕ ܐܘܐ ܫܘܠܐ ܕܐܟܝ ܦܠܚ ܗܘܐ ܠܗ، ܘܚܪܬܐ ܗܠܒܬ ܩܕܡ ܡܢܗ ܣܒܐ ܕܝܗ، ܘܝܗܘܐ ܡܢ ܒܒܐ ܘܣܒܐ ܝܠܝܦܠ ܠܗ ܐܗܐ ܫܘܠܐ. ܝܠܗ ܚܕ ܡܢ ܕܐܢܝ ܕܥܬܝܩ̈ܐ ܕܟܐ ܙܩܪܝ ܠܗܘܢ ܐܢܐ ܓܘܠ̈ܐ. ܐܘ ܡܕܟܘܪܐ ܝܠܗ ܩܕܡܬܐ ܝܗܘܐ ܚܕ، ܐܡܪܚ ܠܗ ܙܩܪܬܐ ܕܝܗ ܟܐ ܡܛܝܐ ܗܘܐ ܠܟܠܗ ܗܘܦܪܟܝܐ، ܘܝܗܘܐ ܚܕ ܫܘܠܐ ܘܚܕ ܡܢܕܝ ܪܒܐ ܛܝܡܐ. ܐܝܢܐ ܐܕܝܘܡ ܝܘܡܐ ܗܠܒܬ ܐܝܟ ܕܚܙܝܐ ܝܘܚ ܐܝܬܢ ܡܨܢܥ̈ܐ ܘܐܝܬܢ ܡܥܡܠ̈ܐ، ܐܘ ܐܡܪܐ ܝܗܘܐ ܩܬܝ ܐܗܐ ܫܘܠܐ ܫܒܝܩܢ ܠܗ ܒܣ ܐܚܟܝ ܩܐ ܚܘܡܠܢܐ ܕܓܢܝ ܦܪܨܘܦܐܝܬ، ܟܐ ܒܠܓܢ ܡܒܠܓܢ ܓܢܝ ܐܝܟ ܒܘܠܓܢܐ. ܐܝܢܐ ܠܐ ܝܘܢ ܣܢܝܩܐ ܠܕܝܗ ܕܘܙܘܬܐ، ܐܕܝܘܡ ܝܘܡܐ ܠܐ ܝܘܢ ܪܒܐ ܣܢܝܩܐ ܠܕܝܗ. ܒܠܟܐ ܡܢ ܣܒܒ ܡܐܟ ܕܡܘܕܟܪܢ ܩܬܘܟܘܢ ܦܠܝܛ ܠܗ ܡܨܢܥ̈ܐ، ܦܠܝܛ ܠܗ ܡܥܡܠ̈ܐ، ܦܠܝܛ ܠܗ ܫܘܬܦܘܝܬ̈ܐ، شركات ܦܪ̈ܝܫܐ ܒܐܗܐ ܡܢܕܝ، ܠܐ ܝܠܗ ܒܕܐܢܐ ܐܘܪ̈ܚܬܐ ܥܬܝܩ̈ܐ ܐܝܟ ܕܚܙܝܢ ܗܘܐ ܠܗ ܡܢܗ ܕܝܗ. ܒܚܝܠܐ ܕܡܪܝܐ ܚܙܝܬܘܢ ܠܐ ܦܚܬܘ. أكيد، ܚܒܪܢ ܓܟ، ܚܒܪܢ ܓܟ ܐܢ ܝܬ ܫܡܥܝ ܠܢ ܒܠܟܐ ܕܚܕܟܡܐ ܬܦܩܝܬ̈ܐ ܐܚܪ̈ܢܐ ܥܡ ܦܪ̈ܨܘܦܐ ܚܕ̈ܬܐ ܕܝܠܗ ܥܒܪܐ ܘܦܠܛܐ ܡܢ ܐܗܐ ܓܗܘܐ ܡܨܚ ܡܕܟܪܚ، ܚܕܟܡܐ ܬܦܩܝܬ̈ܐ ܐܢ ܩܒܠܝ ܐܢ ܐܬܝ ܡܨܬ ܫܩܠܬ ܠܗ ܩܐܠܢ؟ ܕܘܙܘܬܐ ܪܒܐ ܒܚܕܢ ܐܢܐ ܐܢ ܚܙܢ، ܒܣ ܒܠܟܐ ܕܠܐ ܝܘܚ ܪܒܐ ܡܨܚ، ܠܐ ܝܘܚ ܡܨܝܐ ܡܨܚ ܚܙܚ ܠܢ ܚܕ ܐܢܐ ܩܕ ܗܡܙܡ ܠܢ ܒܘܫ ܪܒܐ. ܐܝܢܐ ܒܣܦܪܐ ܝܘܢ ܕܘܙܘܬܐ ܐܦ ܐܢܐ ܪܒܐ ܨܦܝܝ ܓܟ، أكيد، ܝܥܢܝ ܐܢ ܗܘܐ ܠܗ ܦܘܪܣܬ ܒܬ ܗܘܝܐ ܠܢ ܗܕܝܐ ܣܦܪܢ ܚܒܪ̈ܘܬܝ ܠܐܟܐ ܩܕ أكيد ܪܒܐ ܨܦܝܝ ܓܟ، ܓܟ ܐܢ ܝܬ ܒܫܡܥܝ ܠܝ، ܡܛܝ ܠܢ ܒܠܟܐ ܕܡܨܢ ܫܩܠܢ ܗܐ. أوكي، ܪܒܐ ܨܦܝܝ ܓܟ، ܐܢ ܝܬ ܒܫܡܥܝ ܠܝ، أكيد ܚܙܐ ܠܢ ܡܢܘܟ ܐܗܐ ܟܪܘܟܝܐ ܫܦܝܪܐ ܘܐܢܐ ܕܘܟܢ̈ܐ ܫܦܝܪ̈ܐ ܘܕܝܪܬܐ ܕܐܝܟܢܘܬܐ ܕܚܝܘܬܐ ܕܐܢܫ̈ܐ ܕܒܓܕܝܕܐ، ܘܗܘܡܙܡ ܠܢ ܕܐܟܝ ܝܢܐ ܐܣܝܪ̈ܐ ܒܕܐܗܐ ܐܪܥܐ ܕܝܗ، ܐܢ ܟܡܐ ܕܥܒܪܝ ܐܠܗ ܥܣܩܘܝܬ̈ܐ، ܡܥܘܩܢ̈ܐ، ܣܘܝܦ̈ܐ ܓܘ ܚܝܘܬܐ ܕܝܗ، ܙܚܡܬܘܬܐ، ܐܝܢܐ ܗܡܫܐ ܟܐ ܗܘܝ ܐܣܝܪ̈ܐ ܓܘ ܕܐܝܐ ܐܪܥܐ ܕܝܗ، ܘܗܡܫܐ ܦܝܫܢ̈ܐ ܝܢܐ ܩܐ ܓܘ ܕܐܗܐ ܐܪܥܐ ܕܝܗ، ܘܩܕ ܐܝܐ ܐܪܥܐ ܕܝܗ ܝܗܒܝ ܠܗ ܩܐ ܒܢܘܢ̈ܐ ܕܝܗ ܐܦ ܐܢܝ ܩܕ ܒܢܝ ܠܗ ܘܡܥܡܪܝ ܠܗ أكيد. ܐܝܐ ܟܪܘܟܝܐ ܕܝܢ، ܗܘܝܬ ܒܣܝܡܐ ܪܒܐ ܓܟ ܥܠ ܕܐܗܐ ܟܪܘܟܝܐ، ܗܘܝܬ ܒܣܝܡܐ ܪܒܐ ܠܕܐܢܐ ܬܦܩܝܬ̈ܐ ܕܩܡ ܥܒܕܬ ܠܗ ܡܢ ܐܢܫ̈ܐ ܬܡܐ أكيد، ܗܘܝܬ ܒܣܝܡܐ ܠܕܐܢܐ ܡܘܕܥܢܝܬ̈ܐ ܕܩܡ ܝܗܒܬ ܠܗܘܢ ܩܐܠܢ ܒܣ ܕܕܝܪܬܐ ܕܚܝܘܬܐ ܓܘ ܒܓܕܝܕܐ. أكيد ܗܘܝܬ ܒܣܝܡܐ ܚܒܪܢ ܓܟ ܚܕܐ ܓܗܐ ܐܚܪܬܐ ܠܐܢܐ ܬܦܩܝܬ̈ܐ ܘܐܢܐ ܚܙܘ̈ܐ ܕܩܡ ܚܙܚ ܠܗ ܡܢ ܒܓܕܝܕܐ. ܒܚܝܠܐ ܕܡܪܝܐ ܬܦܩܚ ܚܕܐ ܓܗܐ ܐܚܪܬܐ ܒܗܕܟܐ ܡܘܙܓܐ ܒܣܝܡܐ. ܗܘܝܬܘܢ ܒܣܝܡ̈ܐ ܪܒܐ ܒܚܬܘܢ ܚܒܪܬܐ ܡܪܝܡ، ܒܚܝܠܐ ܕܐܠܗܐ ܒܗܝܒܝ ܝܘܚ ܩܕ ܬܦܩܚ ܬܦܩܝܬ̈ܐ ܐܚܪ̈ܢܐ ܘܒܗܘܝ ܠܢ ܗܠܒܬ ܟܪܘܟܝܐ ܒܘܫ ܫܦܝܪܐ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ.